QA 1နှင့်6ရက်8လ2005ခုနှစ်တိလရှင်ကြီးဒေါ်ပုံညဝတီအမေစီဤတင်းစီရတော်အကြောင်းနှင့်ကိုတွေ့တရား29မိနစ်တိုက်တွန်း plus ဒီတရားအထုတ်တော့မိုးကုတ်နီးနဲ့အထုတ်တာပဲမိုးကုတ်ရိတ်တာပဲဒါပေမဲ့တရားအထုတ်လိုက်တော့ဒီတရားကငါမရှိဘူးငါဆရာလည်းမရှိအားလုံးနဲ့ဆိုင်တဲ့တရားဆိုတာတည်တယ်မိုးကုတ်တရားပဲမိုးကုတ်ယောဂီနဲ့တာဆိုင်တာမဟုတ်ဘူးတရားဓမ္မတွေနဲ့တာဆိုင်တာမဟုတ်ဘူးအလုံးနဲ့ဆိုင်နေတဲ့တရားအလုံးဆိုတာကလူမရွေးပေါ့တတ္တဝါတိုင်းနဲ့တော့ဆိုင်နေတဲ့တရားပေါ့ဘာလို့ပုဂ္ဂိုလ်တတ္တဝါမှမရှိပဲတမန်ပါဘုရားတရားနဲ့မသိခင်ကတော့ပုဂ္ဂိုလ်တတ္တဝါထင်လို့တိရစ္ဆာန်တွေကိုတတ်ခဲ့တယ်မသိလို့ပုဂ္ဂိုလ်တတ္တဝါခွဲခြားထားလို့ပေါ့နော်အတူတူပဲလို့မမြင်ဘူးဒါရီကတိရစ္ဆာန်တွေဒါရီကအန္တရာယ်ပေးတာပဲထင်လို့တကယ်တရားထုတ်တဲ့အခါကျတော့အလုံးကခန္ဓာ၅ပါးပဲအနိစ္စဒုက္ခအနတ္တပဲအလုံးကဒုက္ခရောက်နေတာကြီးပဲဝတ်ကောင်နေပဲဆိုတဲ့သဘောတရားကိုသတိတဲ့အခါကျတော့အဲ့ဒီမှာတိလာအစပြီးတော့မှလုံလာတာပေါ့သူတဲ့အဝိဇ္ဇာဆိုတာအဲ့တော့မှသိတာကိုယ့်ကိုယ်ကိုအဝိဇ္ဇာဖြစ်နေတော့မှမသိဘူးညံ့ညံ့လုံးလေးပွင့်လာတော့မှအဝိဇ္ဇာဆိုတာကိုနားလဲတာဩသစ္စာလေးပါအမှန်တရားမသိပါလားငါထင်နေတာပါလားဘာလူမျိုးဘာပါလားဒီလိုထင်နေတာအဲ့ဒီထင်မှဟုတ်ဘူးတရားထုတ်တော့မှအဝိဇ္ဇာဆိုတဲ့ညံ့ညံ့လုံးလေးဒပိုင်းသစ္စာပွင့်လာတော့မှအဝိဇ္ဇာဆိုတာလည်းသွားသိအဲ့လိုသိတဲ့အခါမှာဦးဇင်းအဝိဇ္ဇာမှအဝိဇ္ဇာတို့ဆိုတဲ့တရားလူတော်လုံငန်းနမေနဲ့တရားစာအုပ်တွေကိုငှားတာလေ2000ခုနှစ်6လပိုင်းမှာဖွင့်လိုက်တယ်ဒီတရားကတရားဓမ္မဟုတ်ဟုတ်မဟုတ်ဟုတ်အားလုံးနဲ့ဆိုင်တဲ့တရားဗုဒ္ဓဘာသာဝင်တက်တက်နဲ့ဆိုင်နေတဲ့တရားလည်းမဟုတ်ပြန်အဲ့ဒါကြောင့်ဦးဇင်းတို့ဒါဘာသာရေးဖွဲ့စည်းပုံစံနဲ့မဟုတ်ပဲနဲ့ဖွင့်လိုက်တဲ့အခါကျတော့ဦးဇင်းရဲ့တရားတရားကိုမှီပြီးတော့မှလက်ဆင့်ခံပြန်ပြီးတော့မှလှူဒန်းတဲ့လူတွေလာရောတရားကိုယ်တွေလာလူကြတယ်စာအုပ်တွေလူကြတယ်ပေါ့အဲ့ဒီခါမှာတဲငူဆရာတို့နဲ့ပတ်သက်တဲ့တဲင်းတစ်ဖက်တွေရောက်လာရောဦးဇင်းတို့လည်းဖွင့်ပြီးထားတာပေါ့ဒါအဝိဇ္ဇာမှာအဝိဇ္ဇာတို့ဆိုတဲ့ကောတဲငူဆရာတို့ဟောတာလည်းအဝိဇ္ဇာအဝိဇ္ဇာဖြစ်အောင်ဘုဟုဆရာတော်လည်းအဝိဇ္ဇာအဝိဇ္ဇာဖြစ်အောင်ဆုံးလို့ဆရာတော်လည်းဒါပဲပေါ့နော်မာစီလည်းဒီသဘောတရားပဲဥတိချက်ကအတူတူပဲပေါ့လျှောက်တဲ့နည်းစနစ်တာကွာကြတာပေါ့အဲအဲ့ဒီမှာတဲငူဆရာတော်ကပထမဆုံးခြေဥပတ္တိစာအုပ်ကိုဖတ်တဲ့အခါကျတော့တတော်ကိုစိတ်တိမ်မွင်းညှထားဘာဆိုတော့မယုံကြည်နိုင်ကြပေါ့နော်ဘုဟုဆရာတော်ဆိုတာကဘုံကြီးနှင်းတော့လူနဲ့ဘုံကြီးဆိုတာသူနဲ့ကကိုနဲ့ဘလို့မှခြေရာတိုင်းလို့မရကိုချင်းစာလို့မရဘူးပေါ့ဘုံကြီးဆိုတော့ကိုလိုနေတာလည်းမဟုတ်ဘူးကိုနဲ့မတူတဲ့လူတယောက်ကယဟန္တာဖြစ်တယ်ဆိုတော့ကိုကဘလို့မှဟိုအားကြလို့လည်းမရဘူးသူဖြစ်ရင်ကိုလည်းဖြစ်ရမယ်ဆိုတဲ့စိတ်ဓာတ်မျိုးမွေးလို့လည်းမရဘူးပေါ့နော်ကိုနဲ့လည်းဆိုင်တယ်လို့လည်းမထင်ဘူးစိတ်ဓာတ်ချင်းကတူမှမတူဘူးဘုံကြီးတွေဦးဇင်းတို့ကနားမလဲဘုံကြီးဘောကအဲ့လောက်ကြီးဝေးတာပေါ့အဲ့ဒီလိုအနေထားကြတော့တဲငူဆရာဖတ်တော့ဘာဖြစ်လို့လဲဆိုတော့သူဓမြပေါ့နော်ဒီလိုဓမြတယောက်ဆိုတာဒီလိုတရားရဖို့မပြောနဲ့ပေါ့နော်လူကောင်းဖြစ်ဖို့တော့မလွယ်ဘူးအင်မတန်ကွာဝေးတဲ့အနေထားတစ်ခုမှာဒီလောက်ခဲရင်နဲ့ခကြီးကိုသူကဖြစ်မြအောင်ဖြတ်ကျော်သွားတယ်ဆိုတဲ့အခါကြတော့တာမန်လူတိုင်းသိနိုင်တဲ့အဖြစ်ကြီးကျူးလွန်ထားတဲ့လူတယောက်ကနေပြီးတော့မှတော့မှဒီလိုတရားရအောင်ကြည်ညာအထုတ်နိုင်တယ်ဆိုတဲ့အနေထားလေးတစ်ခုကြားရတော့ဦးဇင်းတို့အတွက်ကတော့ကိုယ်အားထုတ်ဖို့အတွက်ကိုလည်းစက်တီတစ်ခုရတယ်လို့ဖြစ်တာပေါ့နော်အားသက်စရာလည်းဖြစ်တာပေါ့တဲငူစာကိုဆက်ဖတ်တဲ့ဦးဇင်းတို့ကသူ့ရှုတဲ့နီးကိုတော့ဦးဇင်းတို့အနေနဲ့အဲရှုတဲ့နီးကမဟုတ်ဘူးနဲ့အတွေ့နေမဟုတ်ဘူးတရားရှုတာနဲ့လည်းအဆင်ပြေတယ်ကိုလမ်းမှန်တယ်ဆိုတော့လည်းကိုယ့်အောင်သိတယ်တဲငူစာကိုဖတ်တာကြတော့ကိုနားလည်တဲ့တရားပြည်တန်လေးနဲ့တိုင်းကြည့်တော့လေဒါတော့လမ်းမှန်နေဆိုတာကိုယ့်ရဲ့စိတ်ကလည်းသိနေတယ်ပေါ့နော်။ပိုင်ပိုင်နိုင်နိုင်ကတော့တော့အထုံးမှပဲနားလဲတာပေါ့လေ။အဲနောက်တရားခုတရားခုကြီးသူ့ရဲ့အတန်ကိုနားတဲ့ခါကျတော့အင်မတန်မာပြီးတော့မှပြက်တာ။လောကမှာဒီလိုမကြောက်ဘူး။ကိုယ့်ကိုယ်ငြိမ်းညာတော့တရားကိုလည်းကောင်းကောင်းနေကောင်းကောင်းစားတက်ကိုယ်တော်ဂိယူဆိုင်ပါပဲညာပဲဒီလောကီစကားတွေလာကြားခဲ့ရတယ်ပေါ့။တဲငူဆရာတော်လိုပြက်ပြက်တတားနဲ့ပြောတဲ့ဥစ္စာကြတော့ဥစဉ်ကတော့ဘာယူလဲဆိုတော့တဲငူဆရာကတရားတော်နားတဲ့ခါကျတော့အဓိကသူ့ရဲ့ဟောတရားတွေပေါ့လူပိတရားကြတော့သူကအတုပါတွေပါဟောလို့ဥစဉ်တော့အတုပါမရှိဘူးဟိုကိုယ်စရာကြီးရလဲဥစဉ်တော့ကြတော့လူပြိုလဲဖြစ်နေတယ်ပြီးတော့မိန်းလေးတွေပေါ်မှာစိတ်ဝင်စားတာလဲဒါလောက်ဟွာတော့မဖြစ်လာဘူးပေါ့လူရှုတဲ့နေအတုပါရှုတာတွေပိုင်းနဲ့ကြတော့ဥစဉ်တော့စိတ်ဝင်စားဘူးဥစဉ်တော့ယူတာကတော့တဲဥစရာတော်ရဲ့ငရဲကြတယ်ငရဲခံရတယ်ဆိုတဲ့အကြောင်းအရာတွေတရားတော်အပေါ်မှာသူ့ရဲ့ရိုးရိုးစကားနဲ့ပေါ့ဒါမိုးကုတ်နဲ့နားလဲတဲ့အသည့်ရတော့တူပါတယ်ဒါပေမဲ့သင်ပြတဲ့နေစနစ်မသိဘူးသူကသူ့ရှုတော်မှာသူ့အနေနဲ့သူအကူကားတွေပါဠိတော်တွေမရွတ်ပဲနဲ့ကိုရှင်းပြတာကိုဥစဉ်တော့နာကြတဲ့ခါကျတော့ပုံစံတစ်မျိုးနဲ့နာကြတာဖြစ်တဲ့အတွက်လေတော်တော်လေးကိုအားသက်တယ်ပေါ့ဥစဉ်တော့ဟိုတော်တဲ့တောင်နဲ့သွားကျင့်တာလည်းမဟုတ်ဘဲနဲ့စီပွားရေးတစ်ဖက်လုံရင်းနဲ့ကျင့်တဲ့ခါကျတော့တစ်ဖက်မှာဟိုပြဒနာဘောင်းစုံနဲ့ပေါ့နော်တတိတက်ကလည်းဟိုလောက်ရမလို့ဒီလောက်ရမလို့တောင်းတောင်းစိတ်သက်ကြတာလောက်ကတော့ဘုခုဆရာတို့တရားကိုနားလိုက်တိုက်တွန်းတရားကိုနားလိုက်ရပြင်းပြထန်ထန်ဖြစ်လာပြီဆိုရင်မရဘူးမရတဲ့ခါကျတော့ဥစဉ်အဲ့မှာတဲငူဆရာတို့တရားကိုနားပြစ်တယ်မနားပြစ်တဲ့ခါကျတော့တဲငူဆရာတို့ရဲ့အတဘောလေးတွေကိုရိပ်မိလာတယ်ပေါ့နော်သူပြောတာလေးတွေကပညာကတာမတူတယ်မဟုတ်ဆရာတော်ကတော့ပညာပါတာပေါ့ငွေတွေကစာသက်ပေးတယ်လည်းဖြစ်နေတဲ့အခါကျတော့တဲဟုတ်ဆရာတော်ကတော့
แต่รู้แบบเยอะชาแล้วก็ถ้าแบบเช่นอุจจาระเราแต่หูเสียงเราเนี่ยปัจจัยบีโร่ตัวไอ้จงจีเนี่ยถ้าเดียวสวยบีโร่มาอุจจาระเนี่ยเดียวอาถูกตัวรู้เดียวเรามาดูพยายามมาจงจีเนี่ยพี่เนี่ยเอาแต่ตีพยายามอะไรสุดเอาอยู่กันตัวอาถูกเราลีลาอาถูกเดินนิสเนี่ยกูว่าอุจจาระไม่ใช่กูแต่เราอาถูกเราจะรอพี่เนี่ยเอาที่กันถ้าพี่ตัวอุจจาระกูไปซีไปลงงานเราส่งเจ้าเจ้าเดียร์มีอะไรชาอุจจาระเนี่ยเอาหน้าที่กันลงลงดาวอ่ะแล้วทุกคนเนี่ยแต่เรามาเล่าสุราเนี่ยสื่อได้เนาะมาเล่าได้จริงไม่ใช่วะกูเล่าไม่ยอมจิ้วน้าเล่าน้ามาเล่าเลยลูกพามาเบียวเนี่ยมาเบียวไปเนี่ยเล่าสุราเนี่ยเราพลูนี่เนี่ยมาเก่ามาเล่าไหนวะเจ้าจูเบียวพี่พาเจ้าเล่าเต็มเลยไอ้ดิลูน้าเล่าเช่นเนี่ยด้วยมกุฎยาคุณเนี่ยจะอันใกล้ดาวมกุฎเชื่อว่าเราเองเชื่อว่าตียาเชื่อละพี่เรามาเชื่อมีสิ่งนี้กูอาถูกแล้วเราอุจจาระมกุฎเนี่ยใกล้ดีรอแต่เราเชื่อเรามาอยู่ได้เราตัวเองที่มันทำพยายามมาชงจีเด็ดทาร์ดีอะตัวเองวุ่นยากอะมกุฎเชื่อว่าพงศ์อุจจาระหลุดออกมาโดนน้ำมันมาจีบมาจีบได้ขาดจังหวะที่อาตุได้ขาดจังหวะสังหารนี่เราชิวได้นายวัวเราชิวได้นิสัยปกมันนี่ชิวได้ไอ้เราคนนี้เป็นที่มีฐานะเยอะหลายมีว่าไอ้มันนั่นเนี่ยเลยอุจจาระมุกุเสียเราพิการว่าชิวได้นี่เนี่ยเส้นดีเลยแต่มาตัวเปลี่ยวเลยใต้ต้นเจนเนี่ยจ้าวเส้นไม่ดีมุกุเสียเราพิการยันคงยิ่งบวมเนี่ยโลกีโลกาโดนน้ำมันอาจีได้พิเศษอะไรไม่ชิวไม่ชิวเนี่ยนิสัยปกมันเจนว่าอุจจาระเจนจ้าวคงยิ่งบวมเนี่ยเจนน้ำมันแต่ถ้ามาโลบานเนี่ยอุชาราคุยแล้วเด็กกันนารีเนี่ยเด็กหน้าบางต้องเช่าดาวนี่ใช่ไหมเจเนี่ยขาดจ้ะรอถ้างามนี่นายวันเนี่ยรู้มั้ยมีอ่ะเราวุริยารู้เลยว่าเลยเนียนมาพี่เนี่ยมุกุเสียเรามาจ้ะรอวุริยาไปตรงอ่านเนี่ยเนี่ยได้ขาดจ้ะรออุจิว่าแต่หูเสียเราเดียวนาจ้ะรอตัวเอวุริยาอยู่ดีดีไม่ดีดีอะไรแต่มาแต่ปีนี้ทันทางกูไปบอกเนาะลงว่าไม่เนียนเนี่ยมาปีนี้ที่ได้นุ่งเจดีย์อุจิโนก็รอแต่มาแต่อาจีเนี่ยเจ้าเดียร์ดิพี่ดาวที่ว่าไอ้ลูกนี่ลูกเดียวกับอุจิโนมาช่วยเชียร์เดียร์อ่ะมีอะไรสิเด้อวะถ้ามันลูกเลยบ้ามันไม่พี่กูบอกอุจิโนปีบ้างตรงเนี่ยแต่สันเสียดันเด็กคนนี้ว่าพี่บอกเราที่มาเลยกูว่ากูนี่ลูกยากเลยส่วนนี้ด่าทุกวันคุณลูกเป็นงานวุ่นบีร์มากูย้อนสิกอบาดคุณเนี่ยบีร์มาตาหน้าพี่กูจะตัวเล็กแค่เดียร์นี่ท่าคุณอ่ะอะไรมาเลี้ยงอุจิโนไปจีบว่าป่าวเลยเลี้ยงอุจิโนไปคุยอยู่นาบีโรมาตุจอเรอุสาวนามเลเลียงลีลาบีโรมาตู้ตู้ชูบีโรมาอาจาบีโรมาตู้เอ็ดพ่อตู้เบียวอะไรตู้เอ็ดต้องอาบีอะไรไม่พิเศษอย่างลูกสุดอะไรอะไรกูยิ่งชูบีโรมาอุจินที่อาทุกอย่างละวะแล้วอุจินอะไรตานาบีเรียกข้าจารออุจินรู้ดูเลยมีอะไรสิเลยนี่อะไรบลูนี่เนี่ยแบบสิบอาทุกสิ่งอาทุกไม่บ่เนาะแต่เป็นแม่กูลูกเด็กลูกยาดคือว่าพี่นายเนี่ยไม่พี่นายมุสลาห์ข้างใครมามาแต่ดีพี่อาลามีอยู่หรอประเดี๋ยวมันสูดลูกเช่นเนี่ยบอกถ้าเราจะอุจินว่าแต่งอุตส่าห์หนาวต้องอ่านนี่เนี่ยนี่จะอันเนี่ยนี่อยู่ปะนี่ไม่จะอันเนี่ยพี่อาลีก็มาถ้าเดียวอยู่ปะอุจินว่าถ้าเราแต่ดีพี่อาวะเลยพี่อาตานาสิมามาเลยตีจาวะเลยข้างลูกมาเลยสุดเราแต่ดีพี่อาเลยอันนี้เนี่ยดีก็อ่ะหรอถ้าเดียวหรอลูกลูกอ่ะทุกคนสุดละถ้าเดียวไม่ใช่เว้ยเนี่ยต้องเอาอามาถูกแล้วกูเรียกว่าถ้าเดียวสิบีดาวอุจินมาเจ้าหนอโหดบาร์นั่นเลยพยาบาลมาเลยยุ่งจีเลยลูกชิ้นเนี่ยสิ่งเดียวที่เรียนว่าเราไม่รู้มาต้องเรียนมาเลยนั่งเงินจ้าอะไรชาบาร์เราคนนี้จ้าเราเสียอาเมทูเลยลาวาสุลูกขอรู้ลาวาหมดไม่ยอมแม้ในเราไม่รู้หุ่ยเจ้าเดียร์สิ่งเดียวที่เรียนตุลูกจ้าท่าเดียร์ยันดีสาวอะไรอันลูกลูกว่ามีอะไรเรามีอะไรเดี๋ยวเนี่ยที่มาคุยดูดาราเลยที่ก้าดีอยู่เฉพาะเลยเต็งอุชาเนี่ยพัฒนาไปมาพี่ดีตรงๆพี่ดีจะจ่ายเลยตุลูกเต็งอุชาเนี่ยแต่สิ่งเช่นชาคู่รายมีไรเดือดอยู่เย่แต่เนี่ยกูเรียนเจอแล้วจ้ะกูวิ่งออกมาที่ยาวไปแต่กูเสียแล้วเนี่ยอุดินเราคุยด้วยไม่ชงเงี้ยวอุดินที่ยานี่ดูแลข้าจ้ะท้องกูอ่ะกูเสียกูอ่ะแต่กูมาไม่กูเสียแล้วไม่ชิวแต่กูเลยไม่ชิวส่งแล้วเลยไม่ชิวเสียแล้วอีเนี่ยมาเลยไม่ดูแลบ้างแต่ไอ้เนี่ยเป็นนาเกียร์ละวะยากูยิ่งจะนาชิวมีอะไรวะเสียเรื่องนี้เนี่ยแต่กูเสียแล้วเนี่ยพัฒนาไปกูด้วยจงเงี้ยละกูรู้ที่ละเชิงพ่อเนี่ยแต่กูเสียแล้วเยอะส่งมาไหนไรน่ะจริงจังอาทุ่งนี่ได้ทำมาแต่ถ้าเดียวไม่ชิวเนาะมาเรื่องไหนถ้าเราเลี้ยงจบยากสิจนะวะอุจิงานนี่จะเซ็งบ่เนาะเราเราเราดารีด้วยก็เต้นมารีด้วยก็เต้นยกีเข้าได้ลูมาเข้าได้ลูดีด้วยก็วันนี้การเรียนวันนั้นเนี่ยปุ่งยาวดีกูจะเป็นในสิ่งเลยสิ่งเนี่ยต้นนี่ที่เราเชื่อว่าคนว่าคือเลยว่าลิขิตเราลิขิตมาวะลูกว่าเราเนี่ยไม่ยามลูกว่ามาสี่นี่เราว่าประมาณนี้ลูกว่าตัวเด็กก็เก่งอยู่อะไรแล้วว่าบ้านเลยเล่นลูกจ้ะปีนี้เต็มเงี้ยดีกว่าก็ที่ยามมาเต็มทราบพัดท่านไหนอยู่เราก็ท่านไหนอยู่เราไปแต่แล้วก็เต็มตะบูนเอาตัวยาไทยเรามาเลยก็ที่นี่ก็เลยไม่มาพักตัวยาสาวเดียวพักผู้ดูละกูเลี้ยงเราพาสาวมามาพักผู้อับผู้เสียรอยีตาต่อมาตะขัดเลยมาพักจะนิสกิเลมก็มาอ๋อเสียรีรบยาวอยู่เปล่าว่างทุนจังตัวเอซีนิสิตาเนี่ยรู้ว่าจะเอาไม่ดีเปล่าตัวช่วยอะไรคู่ไม่เต็มเลยเนาะกูไม่ใจไม่ตัวตัวเฟยชาไม่ใช่ไรเฟยใหญ่เลยกูนะแค่ที่การนี้พี่ตัวตัวตั้งใจยากว่าแต่กูเสียรอกันรู้ว่าตรงว่ามีอะไรกูยึดได้สุดละกั
ตัวอะไรเนี่ยสัญญาณเป็นตัวเสียงเนี่ยเขาเนี่ยเราได้ลงเนี่ยฮะเจ็บสัญญาณเป็นตัวเสียงเขาอีกตัวอะไรเราไม่ใช่คู่ผมส่งให้ลูกเลยไม่อยากรู้นอกจากตัวตัวทำวิทยาอะไรแล้วตัวตัว นอกจากตัวตัวตั้งวิทยาอะไรแล้วตัวตัวตัวอะไรแต่ตรงแต่ตรงอย่างช่วยช่วยได้ช่วยก็ได้เลยตั้งเองเอาปองเต็มดินเนี่ยที่อสุยาเปิดตาดินเนี่ยแต่ตัวสิ่งที่นี่ละอสุยาได้เล่าปองท่าอะไรต่อไปคลานิสุเล่าปองท่าอะไรต่อไปเอาเจ้าได้สิ่งสิ่งเลยเจ้าสิ่งสิ่งตัวปองเต็มยาเลยสุราก็ตัวเด็กเพื่อนยาวคนยาวเราสิ่งเลยตั้งแต่เรียนยาดี เราจะได้ลูกของเด็กเล่นลาลูกผู้เด็กเล่นลาเจ็บปางเทตัวอันสวยสภาพต้องยาเห็นสภาพนี่มันคู่ปองนาเลยแค่ได้ลูกเล็กชั่วที่อะไรไม่ใช่ไหนแต่ใครเลยเองกูพี่นี่ได้โอ้เล่นลังกูอ่ะตุนเนี่ยเปียวหนอเนาะเล่นลังกูเปียวเนี่ยใครจะเล่นลังกูอ่ะโอ้ที่ยี่ตาดมีดีอะไรลาเลยเจ็บปางเทตัวไอ้เด็กสาวเล่นลาผู้เด็กดูดีอะไรลา ลูกสาวมันก็ยังอยู่ประมาณ10-11 ปีแล้วสองปีแล้วที่ลูกอัดโทรศัพท์กันเลยที่น้องวงแรงตัวมันใช่ที่ประมาณนี้ยามาสูรนะมาใช่ตรงมาลายาวนายเขาจะโดนที่ยกยาเล่นเล่นคอร์ดเล่นคอร์ดที่มาลาบนะลาเรียกเขาจะโดนไอ้เชียงจะคุกคือตัวมันเล่นในที่ฟารีเนี่ยโทรศัพท์กันโดนที่ เลยที่ยังมาชอบก็ไอ้ที่ฮันเลยใจตาเนาะมุกี้ที่ฟารีเอชินี่เนาะไอ้ที่มาฟังเนี่ยเขาจะทุกที่ต้องชิลเอาที่จะทุกที่ในเรื่องมันเล่าต่อเนาะมุกี้ยังรู้จิตุเนี่ยอยู่ที่ไรอะไอ้ที่เอชินี่ไอ้ยังเนี่ยรู้ท่าเชียร์เราเยอะเลยคงยิ่งเวลากันเนี่ยพอจะพร้อมรับจิตุเรียนในเวทตัวอุ้ยเสียเจ้ามาเลย จะกูลาตัวเองเส้นยาจัดตุ้มยาเด็กอะไรสิลามาเปิดตาบูเอามือลุลีเปียช่องช่องจีเนี่ยตัวหัตถ์ไปเลยจะมาช่องชูที่เราจะยามโคตรตาบูเอามือนะตัวตู้ขนาดกูว่าปวดตาบูโฟรอยตัวยูรูเป็นยังน้ำเหลวอ่ะช่างชิมันน้ำเหลวมาที่เราเยี่ยเลยเจ้าพี่สวยเจ้าพี่สอบพยาสวยพยาสอบที่ท้องเนี่ยปุ่นที่เราเลยคนนี้ไปเลยลุยวันเรียลุยจะเลยเอ็ดลุยเลยที่เราเยี่ยเราตีดอนะ ตัวเจ้ามันยังไม่เจ็บเลยดิอะไรคุณน้ำไม่ดีนะคุณทุเรศเจ้าสวยเจ้าเศร้าสุดแล้วตัวเอริลูกคนเดียวขาดจะอะไรยัวขาดอย่าไปเลยเลยทุเรศที่ลูกสวยลูกบ่มลูกเออทุเรศยังเจ้าเราบนนักกูที่ลูกมุกบ้านเนี่ยลูกตุลูกไม่ใช่กูลูกสวยเอาไม่ได้บุตรว่าสุดแล้วก็เต็มเลยเด็ดเต็มไม่ลูกเขาแกจะงานเสียงเปล่าเอ็งมันเลว อะไรเล่ามาเดี๋ยวยานามุดีเนี่ยเซโนมาเปลือยไม่ใช่ดิกล้าอุจิงนี่ทุกคนยังกันอีเจ้ามาทุกที่เดียวไอ้กล้าเนี่ยลาโรลี่เทเรตุโมเวงก็หงเลงเทียมมาโมเวงเนี่ยข้าจะตัวเล็กๆกับลำเต็งบลูนัยน้ออาลิมชิลาวเลยเลี้ยงคอร์ดว่ากล้าเนี่ยตัวน่าตัวเล็กข้าจะโรลี่เล่นในช่องไม่ตุ้งช่องเดียร์ ตู้ลาฟินาลาเนี่ยกลายเป็นผักเคียมันถูกมาตีดอกหามันมันจิ้งก็กลายเป็นผักเคียมเนาะกลายเป็นละมันลาโรกลายเป็นต้องแกนี่ลาเต็มเงินนี่แกถูกโชว์แล้วเจ้าหน้ามือพี่เราหลังหอบดูนี่เดี๋ยวตัวมาพิเคราะห์เนาะตู้ตีลูกชิ้นนี่ไม่ใช่ตู้ที่ต้องทำน้ำมันต้าหรือผัวเอามันมีผู้ยามมีผู้อ่อนตัวเนาะผัวอ่อนชมเดียว ไอ้ลูกมาไม่ใช่ว่าไม่ท้าลูกชิ้นนี่นอกตู้อะไรแต่ที่ยังนอนอยู่แต่ถ้าต้องท้าต้องไม่จ่ายเลยต้องไม่จ่ายเลยท้าก็เลยอาการอยากเที่ยวหาใครมาเลยเอาว่าเขาติดทุนอยู่ตรงเปลือกปลาอีกเยอะเปลือกจะพักกันไม่ใช่เงินเลยพักกันชิมเลยต้องมีไม่จำเป็นจะพักกันเลยเที่ยวนี้ละนะชิมเลยพักกันแล้ววางเนี่ยนะยืดจุดอะไรพี่เจ้าฉันมาอุ้งส้นเด็กจะโดนยาพิโรจน์อะไรเปล่าฉันไม่มีทุนเลย
ตัวเอรี่นำมาเดินเทรนนี่ได้ก่อนเนาะเป็นยังไงตัวมันเดี๋ยวนี้เลยแต่มาตัวเราตัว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 เนี่ยเดี๋ยวจะต้องเลยทั่วทั่วที่จะได้ตัวเนี่ยตัวที่ไม่ชัวร์ตัวที่เราอีกปั๊บเดียวเลยถ้ามันทำก็ว่ากูดีอยู่ยาวแล้วแต่เมื่อเช้าเราก็ขอแล้วยังไงกูว่ากูดีเลยเพราะว่าในหลังหลังใครเนาะนอกจากเราดิโยกเรียนไหลที่อุ้งเส้นยี่ตะกมาเลยแล้วมาขึ้นที่มาสั่งยังไงไหล มาสั่งยังว่าเราเสียใจบุตรฟังมาไทยตัวเวียวิชาลงเนี่ยเสียเราอีกฝ่ายใจเลยถูกเช็ดแต่ยาลงมาอีกช้าเราอยู่เลยมาเข่งจี้ก็เสียเราจงไทยนะจุดนั้นเลยเข้าใจลาโคอยู่นะจุดนั้นกูเช็ดไทยเนาะไอ้เรื่องมาเลยมีตัวเราพูดยังไงจีว่ามาพี่นี่เราตีละเชิงวิปวิโอเวียวิชาลูกบอลเนาะไอ้ลูกไทยเนาะจารีเนี่ยประเด็นเสียมีวิบารีอ่ะ ซึ่งยุ่งกันเดียวทุกวันปุ๊บมันลาวเอ็นเอาไปจากเราคุณน่ะมีมาลิเตียวนี่ตัวมาไม่ได้ไอ้ที่เขามาลิเตียวลายเสียใจที่ละเช่นกันตอนมีดีไม่ใช่ไหมตอนมีดีเราไม่ใช่เดียวตรงเวลาลูกตีก็ได้นั่นแหละเจ้าอยู่เลยเวชีเราไม่อยากจะมีตรงอย่างเช่นซาลิเตียวไทยหรอซาลิเตียวไทยเนี่ยอาจารย์เราเอ็มมาขึ้นที่เวชีกันนะอู้คุณจะทำไม เอ็ดยาเลยตัวเลยตัวอมาลาวิจาร์เลยทุลักแต่ยามใครตัวอมาใครเชื่อผมที่ตาเรนารู้ว่าผิวเนี่ยเอ็มมาขึ้นที่เราอีกตัวอะไรเพิ่งจะส่งในเราสิเจ้าอยู่วัดกูยังน่าเจริญเจ้าเทอะคาเจอเราจะเป็นเดลิเซอร์เราเนาะแต่เราไม่ใช่เนาะที่เนี่ยไปคบเขาเท่าไหร่เอ้ยเราโอ้ชีพขนาดนั้นที่เด็กว่ากูเลยสิกูว่าชีพ นักที่นี่เล็กที่นี่ทูอุ้งเสด็จเล็กที่นี่ทูฟังเรื่องย่อเรื่อยเรื่อยใครเข้าใจเรื่อยเรื่อยไอ้ใจก็ตุ้งยาวกูว่าโลกละร้อนผู้ที่บัวมาตัวผู้ขนาดนี้กูยังซาดผ้าลูกเขยเลยทุเรศตีเด็ดตุ้งยาวป้ายใหญ่ละเลยตีดาวเองอุ้งเสด็จทุเรศตีดาวเองอะคงตุ้งยาวโลกละร้อนกูว่าจิตยานในจะมาที่ขนาดนี้ซาดตีตัวเราบ่นำบัวจะลุกเชี่ยมาป่ารูปที่เวทีเลยจะขาดเลยเนี่ย ใครอะไรเงี้ยเดี๋ยวจะใครที่มาลังลีไปเนี่ยเดี๋ยวลิฟต์ลิฟต์อันนี้ใส่ทูบอะไรนะมาสั่งดูมีที่รถอะไรเล่นเงี้ยบ้างนะจริงด้วยว่าเรื่องดีอะตัวมาที่อาคอนนี่อันนี้นุ่มมากจะใครเนี่ยนอกจากเราไอ้ที่วัดช่วยปงดัวเราเลยวัดนาเรียตเลยจันทร์เท่าไรท่านลีบอลเด็กส่งเจ้าเด็กข้าเจ้าเราไม่ชิมสั่งอีกครั้งด้วยไอ้ลูกนี่นะเจ้าเลยจันทร์เนี่ยเราเชื่อ ยาเลยจริงๆปลาเลยข้าจะเราเลยเฮ้ยโยกีเดนเด็กชายเตยเอาคนเยอะที่สั่งงานเยอะที่เวียนบัวเนาะไอ้ลูกใครเนี่ยก็จะที่พูดยาเลยงานตีแล้วเลยเท่าที่เดชานะเลยพูดเดี๋ยวว่าวิญญาณตาเลยลูกเดียวเจ้าเลยใครเอาไปมือลูกเจ้าเลยยานอพุ่มเดียวไม่แก่จ้าไปเดียวเจ้าเราเลิกกันตรง มายาลูกจิ้งจ้าไปเอ็ดยังเช่นนะเสียดมาหนูต้องเข้าใจไอ้บุญเนี่ยแต่ก็เสกุเสกุเนี่ยเสียวจงเสียนะสุดเข้าใจที่รู้ที่เสียเลยที่เราไม่อยู่ไม่อยู่เราไปดูโลกเลยก็โอมาจ้องยี่จ้องยี่สิ่งเดียวจ้องนะจ้องสิ่งที่จ้องว่าเราจะทำไทยที่เป็นการเราเรียนจะเข็นเล็กแต่ตัวเราอยู่ยาเราปุ๋ยเอ็ดพงที่พงอยู่เอ็ดอาจจะพงยี่เดียวเลยเสียเราเยอะไปไม่รู้เจ้าเราไม่อยู่เนาะ พงอยู่ไม่มีลูกสาวเลยจ้องอยู่อย่างตัวจ้องอยู่อย่างตัวเลยข้าจะรอที่วิโดะจ้องบุญเต็มจ้องเลยเอากันในโมจิที่พงอยู่รู้ว่าเดี๋ยวแต่ยังไม่มาไทยไงรู้ก็ต้องนัดยามโคตรบุญที่วิโดะไอ้รู้ได้แค่วันตัวอยู่ดอกเชียงรายแต่เชียงรายจะข้าจะจ้องบุญเต็มวิเชียนจะกลับเชียงรายเชียงรายจะข้าจะจ้องลีวันจ้องวิจารุลีที่พงอยู่รู้มาหาสิลู ตัวเตยไทยนี่รู้ก็ต้องนัดเตยโคตรมีลูกสาวที่วิโดะจะกับจ้องลีตัวเนี่ยตัวเด็กเขาจะกระโดดปีนจ้องมาโคตรที่พงพงเยี่ยเลยปีนสองกระโดดปีนสองมาสิเด็กนี่ยุ่งในนั้นในกุยเลยที่วิโดะยุ่งในนั้นในลูกนี่นายุ่งปีนนั้นเนาะเตยนี่เราคุยเลยลูกเตยนี่เราคุยลูกสาวแค่เด็กจุดตาอุ่นเนี่ยตู้ยาวอีกที่พงเยี่ยเราเข้าปีเลยกระโดด ที่วิโดะวิญญาณตามยาเรื่องของยาเราที่รู้เอ็กก็ไปที่ไทยก็ไปเองที่ที่ไทยอะไรตุ้งยาลูกเรื่องเอลิซาอีไทยอะไรอ่ะพ่อชิมาลาไทยอ่ะพ่อชิมลำไทยอ่ะ
ဒီလရှင်မဝုခင်ကတည်တာလားလို့ပြီးမှတည်ဒီလရှင်မဝုခင်ကတည်တယ်အမဝုခင်နောက်ပိုင်းကျတော့သာသနာပွင့်တော်တတိတော်ကတိတ်ပြီးတော့မထိုင်ရောက်ဘူးနော်ဝိယဝိသရိယမြန်ကြီးကျတော့ရေနှစ်ဝါရမှာဒီလရှင်ကတည်းအဲ့ဒီကလည်းဘာမှမသိဘူးစာရမလည်းပါတယ်ဒီကခန္ဓာဝိသေနခန္ဓာတင်ခါရခန္ဓာဝိညာဉ်နဲ့ခန္ဓာအဲ့ဒီဟာတွေတော့ပါတယ်ပါပြီးတဲ့လူအတိတ်ကမသိဘူးနော်တရားထိုင်တဲ့အခါခန္ဓာက
这青湖人这青椒呢这青湖人这青椒呢不他妈的青啊都不啊啊地啊啊没人干你地母肉不能家里啊地南里啊地沙里啊地地里啊地花里啊地哎地路啊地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 啊不如跟阿弟我们弟都一样弟的弟弟。送爷嘛呀，不如跟弟送了来嘛。真的。一样弟一样嘛。是不如跟阿弟弟那边那么好的。好的。你要好了了，我看到你嘛，过年也嘛好的，我今年比好多弟也送了，不如跟弟也新的了，大好多弟也送了。那好的。好的。那搬家了，不要我做伢了。吃了一点拉里的面，就比如说红菜，或者再多看东西。一点看下来，我们四处人呢，屋里快点吃呀嘛，我说这咖啡比较的，不喝他的一点嘛皮菜。嗯。第二天要吃我们皮肉，哎的不，不要我做伢了，这我不等了。ที่ลุลุตัวเราอันมันอ่ะที่อันนี้ก็ยังอันที่อันนี้ก็มาตัวตมาริยามาตมาริอาเขามาตัวปีนี้ใช่ไหมรู้ว่าซาดาชีเราเนาะทุกข์ธรรมะทุกข์ธรรมะเนี่ยอันนี้จะทุกข์อันนั้นจะชีเรามาละทุกข์ธรรมะเนี่ยเนี่ยเราเรียกอาทุกข์ธรรมะน้าเลยเรากูขันอะไรมาทุกข์เวทนาอูมันเยี่ยเราดีเลยดีเลยทุกข์เวทนาอูดีละดีเลยชีวิตเราอันนี้เนี่ยเราทุกข์อันนี้ไปหนาวทุกข์เราเลยน่าเลยเด้อบ่ตาเราตอนแรกมันเย็นเราสิสิอันเย็นกันอติมีทุกข์อันเย็นกันอติกันอนิจจทุกข์อนัตตาอติเราลักษณะ3มาอตินี่ล่ะสิอนิจจทุกข์อนัตตาโซราปัญญาพี่โอเคโอเคสิปัญญาพี่โซราก็ตัวตะลุงไม่พออนิจจทุกข์เลยตะลุงไม่พอมั้ยอนัตตาทุกข์เลยตะลุงไม่พอมั้ยตัวตะลุงปู่นมาชินไล่ตมาลีลุงตะลุงปู่ด้วยดาทุกข์ธรรมดิทุกข์ติตะสมุทัยติตะนิโรธติตะเมฆติตะไอ้สุเตียงตุยตะลุงเนี่ยปอเลยชินไล่ตลีลุงตะลุงทุกข์มันเลยตีดิสมุทัยมันเลยตีดินิโรธมันเลยตีดิถ้าสกโลมามาบาเลยตีจิญญะมาบาเลยตีดาบ่ทุกข์นานได้มาตีดาတော့จริงนะกูลงก็တော့เตียนาတော့จ้าดาပဲสิดาကြရာမမှတ်မိကိုခန္ဓာကိုယ်ကထိုးထွင်းပြီးသိလာတဲ့ခါကျတော့မမေ့ဘူးလေရတဲ့ဥစ္စာကတော့မမေ့ခုတရားထိုင်တော့ဗောဆရာလေးဘာလို့ဘလို့နှလုံးသွင်းနေရလဲဘာလို့ရှိနေရလဲကြည်ခန္ဓာကိုယ်ရဲ့ဝေဒနာရှိတာဉာဏ်ဉာဏ်ဝေဒနာပေါ်လေးတာဉာဏ်ထာလို့မပေါ်တော့ဘူးအဲ့ဒီပထမဦးဆုံးတစ်ချိန်လေအဲ့ဒီတစ်ချိန်ပဲကျန်းနေဝေဒနာလည်းသုံးစားလောက်ရှိတယ်ဟုတ်တယ်အလစားရှိတယ်အနုစားရှိတယ်ဟုတ်တယ်အဲ့ဒီအလကလေးအခမ်းရဘူးခက်သေးတယ်အကျန်းတက်ရတာကလွယ်တယ်ဝုံတိုင်းဆိုပြတ်သွားတယ်အဲ့ဒီအလကလေးတလုံးလုံးနဲ့ဒီအခမ်းရမနေဘူးကိုကခံစားခြင်းနေရောကိုကြီးလို့ကျင်းကိုကခံစားခြင်းနဲ့စိတ်နဲ့ပယ်ခြင်းနဲ့စိတ်နဲ့မှာစစ်တိုင်နေရကိုစိတ်နဲ့ကိုကျင်းကိုကကောင်းတာဆိုခံစားနေကြဆိုတော့ဒါကိုမလွတ်ချင်ဘူးဖြစ်နေတာကျင်းအဲ့ဒါလွတ်ရခက်တာဘဝတော့ဒုက္ခတော့ငိုရမကြိုက်တော့มันใจต่อใจต่อครับชอบกว่าลบกว่าก็เราปกติเตียถ่ายนี่ไหนเนี่ยจำมาอีกอ่ะแหละจำมาอีกตั้งกองตี้รถกินเนี่ยอะนี่อะกูไอ้ตี้ปองขึ้นแล้วเตีย40ชิ้นอ๋อตี้จริงๆตัวตะคามาหมดตี้ปองจ่าเราไอ้ชื่อเนี่ยจริงๆตัวมาเจ๋งอ่ะหมูจำมั้ยอูจำกูจำหมดจำกูจำเนี่ยมันเนี่ยแหละเตียฮ้อพี่นี่เหรอดิจริงมั้ยจริงอําหาแต่เจตุอําหาอีกชื่อบาเลย6月10日2005ခုနှစ်တိလရှင်ကြီးဒေါ်ပညာထေရီဤကိုတွေ့နှက်ပြီးငရဲပြီနှင့်တဲဆရာတော်အကြောင်း30မိနစ်
Titan Plus. ว่าเราเสียเรียกมันไม่มีเลยมันเลยไม่ท้าอุโบสถ์เสียเรียกแต่ที่เราเสียชอบไม่อยากอยากแต่ไม่เสียเนี่ยกูเห็นแต่ไม่อยากดอกเบี้ยเทียนหรอกว่าเหรอว่าเราเสียเรียกมันไม่มีเลยมันเลยไม่ท้าอุโบสถ์เสียเรียกแต่ที่เราเสียชอบไม่อยากอยากแต่ไม่เสียเนี่ยกูเห็นชีวิตแต่เนี่ยเราเดียวจีบอยู่มาที่เราเสียเนี่ยกูเห็นชีวิตแต่เนี่ยเราเดียวจีบอยู่มาที่เราเสียเนี่ยกูเห็นชีวิตแต่เนี่ยเราเดียวจีบอยู่มาที่เราเสียเนี่ยกูเห็นชีวิตแต่เนี
ာရီအဲ့တော့ဆန်ငါးခက်ပဲရှိပါတယ်။တင်းမောပူဇာကလေးပူဇာရောတကယ်လိုက်ချင်တယ်လိုက်ထိုင်လာတော့အခုဒီသိမ့်မင်းသိမ့်တော်ကြီးမပြီးသေးဘူးနောက်မှာဖရဲတော်ထားတဲ့ပုံဆောင်ရှိပါတော့အဲ့ပုံဆောင်ကတော့ဖရဲကရထိုင်ရောဆန်ညောင်းတော်မှာရှိတယ်ချိန်ကရထိုင်ဒီလိုမျိုးမရှိဘူးဖွယ်။အဲ့ဆရာလို့ဖဇကာဒီမှာလမ်းမရှိဘူးခုနေ့နေကစင်းရိုးတွေလေပေါက်ပြီးဝင်လာခဲ့တာ။ဖဇကာဆရာတော်ကြီးရဲ့အခန်းထဲကိုဒီဖဇကာတစ်စီးကိုသုံးထုတ်လောက်ဝင်တော့ဖူပါဖူတော့မျက်စိမဖွယ်ဆရာကြီးအရှိတူရှိတူဆိုဆရာဖျားကြီးရဲ့ဒူးနောက်ရောက်သွားဆရာမလောက်ချီးနေဆရာဖျားကိုဖူလို့ရခါမှာဆရာလေးမြင်တော့ပြောတော့နော်သာသနာကတော့မပြောတတ်ဘူးပေါ့ဆရာတော်ဖျားကိုဖုံးရတယ်မမြင်ဘူးဆရာဖျားလေးလည်းငယ်ငယ်လေးဘုရားဘာသာဆိုလို့ဆရာလေးစာလဲတလုံးမှမတက်ဘူးပေါ့စာပေမသိခဲ့အောင်ဆရာတော်ဖျားကိုခေါ်တော့သောဆော့ဖျားရဲ့ပုံတော်တိုင်းမြင်ရတယ်ဖူပါတယ်ဟုတ်ကဲ့ဒါထူကြတာဆရာတော်ဖျားရဲ့ပုံလို့သူကဖုံးရှည်တူဆိုတော့ကိုကဖုံးရင်းမှာမဟုတ်ဘူးဖျားပဲမြင်ရတယ်ဆရာတော်ဖျားဟုတ်ကဲ့ဆရာတော်ဖျားကလည်းမသိမဖွယ်ဒီတိုင်းလက်တက်ရတယ်ဒီလိုရှိရကြတယ်အဲဒီမှာလာရမယ့်သူကဒီလိုကပ်လို့ရှိရင်မျက်စိဖွယ်ပြီးကပ်မခံကပ်ပြီးအတောင်ရှိအဲ့ကပ်ပြီးလက်ကိုဖြိုးလို့စီးကစ်ထူကြတဲ့အတင်ကိုဖျားတယ်ဖူးရတော့ဆရာလေးကလည်းပီတိတိဖြည်းဖြည်းဖြည်းဆရာဖျားကြီးကိုအောက်ဆူဆိုင်ဖူးနေတာပေါ့လေခုတော့ရှေ့ကလူတွေပြေးထွက်ကြပါဦးတော့ကဝင်ရလို့ပါဆိုတဲ့ခါကျတော့အဲ့တော့ထလို့လို့တော့မဆရာဖျားမျက်စိထွက်ကြည့်ဆရာလေးတစ်ချက်ယောဂီတဲ့ဘုရားလည်းဆိုတော့ဖုံးတဲ့တစ်ခါမှထိတွေ့မှုမရှိဘူးစကားလည်းမပြောဘူးဆရာလေးကရိုင်းပေါ်ဆရာလေးကတော့ရပါအဲ့တော့ဘာပြောမှမသိတော့ဘုရားသူသိဆရာကပြောလိုက်လေသမီးဆိုတော့သမီးကသိဆရာပါဘုရားလည်းဆိုတော့ဒီလိုဆိုရင်တရားထိုင်သွားကြအောင်လေတရားလေးပါကြီးထိုင်သွားဆိုတော့ယင်းကမှတရားထိုင်ကြလိုက်တာဘယ်လိုမှမရှိလိုက်တော့လေကျထိုင်နေတရားဆိုတော့ဘာမှလည်းမသိဘူး။ယူလည်းမသိ၊နားလည်းမသိဆရာကြီးကအဲ့လိုဖြစ်ပြီးထတော့ထတော့မခံပါဘူး။မရှိရသူတွေကဖဲလို့ဆိုထား။ကျောက်လို့ကတိလို့ဖြစ်ပါတယ်။ဆရာကြီးခဏလှုပ်မရတော့ဘူးပေါ့နော်။လှုပ်ရတဲ့ခါမှာဆရာတော်ကြီးရဲ့အဲနောက်ကကြီးကဖဲကြောင်းဖဲကြောင်းဆိုတာနဲ့တပည့်တော်ကလည်းအမေးတပည့်တော်ထမရတော့ဘူးဆိုတော့အတင်းဆွဲပြီးတော့ဆွဲထုတ်သွားတာ။အဲ့တချက်နော်ဆွဲထုတ်သွားတာအပြင်လည်းရောက်သွားသူကတော့စိတ်ဆက်ပေးကြတော့ဒီကဓမ္မရောဝါဓမ္မရောမျိုးပဲရှိသေးတယ်။ကျန်ရင်းတည်းရယ်ချောက်တည်တဲ့အခါကျတော့အဲ့မှာလူအိုလူလာလူစင်တွေယဟန်နေကိုတင်ပြတာပြီးတော့အထိုက်ကြီးနဲ့ချက်သိမ့်နေထားပါတယ်ဟောဒီနေ့ငါတို့လည်းဒီလိုပဲဖြစ်ရအောင်မှာပါလားဒီမှာဖဲကစားအနေနဲ့ဒီမှာကခုမင်ရတယ်ဒီမှာလောင်းကစားဖုန်နေတောက်ချာတယ်လူအိုစုံစုံနေတယ်တော့ပြီးတော့ပုတ်ပွားပြီးသရားတွေဆွဲနေတဲ့ပုံမှာတော့ပိတ်ကားကြီးပြတာအထိုက်ကြီးတွေအဲ့မှာယဟန်တပါတရားမဖြုတ်သေးဘူးသူချီညိုးပြီးငါတို့တည်းဒီလိုမျိုးဖြစ်ရမှာပါလားဆိုသူရမှာကြက်သက်ရှိပါကြက်ပါအဲ့ဒီတော့တစ်ချက်ဖြစ်သွားတယ်ပေါ့နော်ဖြစ်ပြီးဆရာတော်ဘုရားနဲ့အရှုံးကွာသွားတာကိုကခလေးစိတ်ဆိုတော့မသိဘူးဒီကထဲမှာပဲပြန်နေနောက်ဆက်ချတာပထမအခေါက်နော်ဒုတိယအခေါက်မှာရှင်ဘုရားသမီးမင်းတို့အဖေအမေဒီသားလို့ရှိရင်ဘယ်လိုလုပ်ဘယ်လိုကိုင်းလဲဆိုရင်မှားတာပေါ့နော်မှားရင်းနဲ့နေပြွားမှုလဲဆိုတော့တရားဝတ်သွားမလို့တဲ့အဲ့ဒါတစ်နှစ်ကွာသွားပြီနော်ဆရာတော်ဘုရားကြီးတရားဝတ်သွားမလို့တဲ့ဆိုတော့ဖေတရားဝတ်လဲဆိုတော့တဲကြီးဆရာတော်ဘုရားကြီးဆိုအဲ့ဒီတော့စိတ်သိနေထားပါမယ်နော်ဆရာကြီးလေခူးခြားချက်ပေါ့နော်အဲ့မှာစိတ်သိနေထားပြီမင်းဒီမှာလိုက်ပြရစီရှုပ်နေလိုက်မရှုပ်နဲ့လေဟုတ်ကဲ့တူရတူကြွားတယ်ဘောင်းရဲ့လိုက်ရည်ရှုပ်မရတဲ့အတင်းပူစားရခါကဲဒီလိုဆိုရင်လှုပ်ရှားရှိတာပြင်းပြင်းကြာရှိတာပြင်းပြင်းမလိုက်ခဲ့ဆိုသူပြီးတော့ခေါ်လာတော့လိုက်ပါတော့ကောလိတမိုင်ဟိုမှာဆက်တနာကြီးခေါ်တော့ဆရာတော်ကြီးပြင်ပေါ်တက်တာတဲဦးဆရာတော်ဘုရားကြီးပြင်ပေါ်တို့ကြွားရှိပါလိမ့်မယ်ဆိုတော့သူတို့အလဲဘွားရကောလိတမိုင်ဟိုမှာဆရာတော်ဘုရားကြီးရဲ့ကြွားလဲရောထိုင်ရောဖရားပြင်မယ်ထတူတရတဲ့ဆရာလို့ဖူရတာဖះတယ်ဖူရတဲ့ခါကျတော့ဆရာလေးပီတိတိဖြစ်နေတာကသူများတွေကဖုံးလို့နေဒါပေမဲ့ဆရာလေးစိတ်ထဲမှာစာပေဘူးတူတာလည်းမတက်ဘူးတူတာမကြွယ်ဝလို့လားမသိဘူးဘာလို့လဲပြန်ပြီးပြောရကောင်းလို့မသိဘူးစာဝေးကြီးကလည်းသူပြီးတော့ကဒီလိုမြင်တာအမေတို့ကဒီလိုမြင်သလားလို့လည်းပြောရကောင်းလို့မသိဘူးပေါ့နော်စာမတက်တော့ပေါ့နော်အဲ့ဒီတစ်ချက်ကအဲ့မှဆရာလေးကဒါတေချာဖူးပြီးတော့နေရနေပေါ့ဆရာတော်ဘုရားကြီးကအဲ့မှဘယ်လိုဟောလဲဆိုတော့ဦးမြင့်တဲ့ဖះအခုချင်းဘာတရားဟောရမလဲတဲ့ခါမဟောဘူးပေါ့နော်ပြစ္ဆုတ်ပါဟောပါဖះဆက်ပြစ္ဆုတ်ပါဆိုရင်အာယုံကပေါ်လာတာတဲ့ဖြစ်စဉ်ကြည့်နေခေါ်မယ်လေဆိုပြီးအဲ့ဖြစ်စဉ်ကြည့်နေပေါ့ဆရာတော်ဖះဥအောင်ထုံပေါ်တာလူစိုးဘဝကဖြစ်စဉ်သူကျင်လည်ခဲ့ရတဲ့ဘဝတွေကိုဟောသွားတယ်ဟောပြီးတော့ဒီဘက်မှာသောတာပတ္တိပဲသဒ္ဓါမိပဲအလှလာမိပဲသဟန္တာမြတ်ကိုမြတ်လေးပါးကိုတခါရဲ့ဟောသွားတာဟောဘက်ကလူဘိန်းဘဝမှာကျင်လည်ခဲ့လို့အကုသို့ဆေစိတ်တည်းနဲ့အဲ့ဒီဘဝ
ကျုပ်သေးအပယ်လေးပါမှာကျုပ်လူမဖြစ်တော့ဘူးဆိုတဲ့အကြောင်းဆရာကြီးဟောလိုက်တာဆရာကြီးကလေလက်ဆွဲပြတယ်လို့ပဲခံလာတယ်မှာဆရာကြီးကဆရာတော်ဘုရားကြီးကိုဒီဘုရားကျွန်လည်းဖြစ်ပြီးဆိုတော့ဒီအာယုပြတ်သွားမှာတိတ်ဆိုတာခေါ်နေတယ်တရားအောင်ဆုဆက်ချတာအဲ့တော့တရားနာရင်လည်းဆရာလေးရုံတော်ပြောသွားပါတယ်အဲ့ဒါမှအောင်ဆုဆက်ချရတယ်လက်ဆွဲပြနေတစ်ချက်ချင်းဘုရားကအာဟုသူစိတ်ကိုဆရာလေးကလူပိတ်ဆိုစာပေလည်းမတတ်တော့ဆရာတော်ဘုရားကြီးလူဆိုးဘွားတော့သူကလူဆိုးခဲ့တယ်ဘုရားလေးရောက်လာအဲ့ဒါအာဟုသူစိတ်တည်းဒီဘက်သူဒီဘက်ကိုတစ်စိတ်ပြောရတယ်ဒီဘက်သောတာပတိဘက်တရားနာကယဟန္တာအဖြစ်ဆရာတော်ဘုရားခေါ်သွားတဲ့အခါမှာတခါလဲလက်ကင်ပြနေတယ်လို့ဖြစ်တဲ့အခါမှာအဲ့ရည်ခါတမာတိတီရောပေါ့နော်ဆရာတော်ကသတ္တနေရာလုံးอ่ะတဲ့အဲ့ဒီချက်ကိုဆရာကြီးကသတ္တမှုဆွဲသူမှတ်ထားလိုက်တယ်သတ္တနေရာလုံးอ่ะပေါ့နားနဲ့နားလို့တဲ့တောင်ရာကြီးပြေးလျှောက်ပြီးလည်းခဲ့ဒီရဲ့ကယုတ်ွဲပေါ့နော်ခုလာရောက်တဲ့ကာရမကြီးအတိတ်ကဥစိုးရဲ့တကားကိုနားခဲ့လို့ဥစိုးပါမှာလည်းဒါပြီးတော့နားကြတယ်အဲ့တော့နားနဲ့မနာပါနဲ့တဲ့စိတ်နဲ့နားဆိုတော့ဆရာကြီးက15ရက်သမီးကဘလို့စိတ်အကြောင်းနားလဲလဲစာပြရလည်းမတက်ဆိုတော့စိတ်အကြောင်းမသိလို့စိတ်ကိုရှာလိုက်တာမတွေ့ဘူးတကားကြီးစိတ်မတွေ့ဒီမှာစိတ်ရှာနေလို့ဒီမှာအာရုံပြည့်နေလို့ဆရာတော်ဘုရားဘာခေါ်လိုက်မှမသိတော့ပြောပါတယ်ဘလို့ဖြစ်တော့ဆူဖာရောပြန်ပြီးစိတ်ရှာလိုက်ဆရာတော်ဘုရားကိုအာရုံဆိုင်လိုက်ဒီအစ်ဆက်ကလည်းတဖွဲဝဲလာနေတာအန်တီလာဒယ်ရီလာဒီနာထိုင်မှာဆိုတော့အဲ့ဒီအသာရောက်သွားပြန်အောင်ဒီဆိုလူတွေတွေ့တော့တဲ့ကြည့်တော့ဟိုဆိုငါမျက်စိကဖွင့်ထားလို့နဲ့တူရဲ့ပေါ့မျက်စိပိတ်လိုက်တယ်နားကထွက်တယ်အဲ့တော့ဆရာတော်ဘုရားကိုနာနေတယ်နားကထွက်တော့ဟိုပြေးလိုက်ဒီပြေးလိုက်ဟိုပြေးလိုက်ဒီပြေးလိုက်ဆိုတော့ဟောကဒီနားတစ်ပတ်ပိတ်နေတယ်နားအယူလို့ဆိုတော့မယ်ဘာလို့လို့ရပါမလဲပေါ့ဆရာတော်ဘုရားကြီးတရားကိုတခါလေဒီလိုပုံမြင်ပြောသလိုပေါ့ပုံမြင်ပြောရသူများတွေကအစပြန်ပြောမေ့သွားလို့ဆိုလို့ရတယ်ဆရာတော်ဘုရားကြီးဘလို့မေ့သွားလို့ပြန်ပြောပါအောင်ဆိုခင်ရတော့အဲ့တော့ဘလို့နားပါမလဲပေါ့လေစိတ်ကိုပြန်ပြီးတော့ဆီစရတဲ့ပါတယ်ဘေးသူကစိတ်နဲ့နာဆိုတော့ကဲစိတ်ဆိုတာဆရာကြီးတို့အတီးရတော့ငါမင်းနဲ့ငါတိတယ်ငါသွားတယ်ငါစားမယ်ငါအတိပဲတိတယ်လေစိတ်ဆိုတဲ့သဘောမတိတဲ့အခါကျတော့ကဲငါဆရာတော်ဘုရားကိုငါအတိကတတ်ထားလိုက်မယ်ဆိုပြီးတော့တခါရစိတ်ကိုစူးရစူးစိတ်တာအဲ့မှာတမာတိတီသွားတာလားမသိဘူးခရက်မလက်ကိုက်ရတယ်လို့မလေးပါဘူးတခါလဲဆရာလေးခဏတော့လေတလုံးကြီးခမင်းခွတ်ကျွေးနေသလိုတခါလဲအစာကိုလေဆရာတော်ဘုရားရဲ့တရားတော်ကိုတခါလဲတစီတောင်းလာတာဟိုကကြီးထက်စီရသွားပြီဆရာဘုရားဟောတာလဲမသိတော့ဘူးဆရာလေးဖာသွားမြင်လိုက်လဲဆိုတော့အတုပါကြီးပေါ့ကလေးမောမှာစက်တနာကြီးဆရာဘုရားဟောနေတာအဲ့မှာဆရာလေးအောင်ပြလိုက်အဲ့ဒီရှိမှခေါင်းပြက်ကြီးသူတို့ဖွင့်ကြည့်လို့ဆရာကြီးနဲ့ဆရာလေးမြင်ပြီဆိုတော့ညီလေးဟာတရားနာနေတာဒီခေါင်းပြက်ကြီးကဘာလဲမသိဘူးပေါ့နော်ဆိုတော့သူကဆရာလေးဆရာဘုရားကိုထူရတဲ့အချိန်တိုင်းဖရာအတွက်ခေါင်းမပေါက်ငါကလေးကလည်းတွေ့တယ်ခွင့်ကလည်းသူမျိုးပတ်ထားတယ်ပတ်ထားတော့ဒေါကိလိုအကြောင်းကြားမဟုတ်တော့ဒါဟာဖုံးကြီးသားပေါ်ဆေးတရားကြီးကဖုံးကြီးမဟုတ်ဘူးလေဟဲ့အဲ့လိုအသားလာပြောတယ်လေဖုံးကြီးဟုတ်ရင်တိရရှင်လားပေါ့တိရရှင်နဲ့ပတ်သက်နေတဲ့အငွေဝတ်ထားတာကိုခွင့်ကကဖုံးထားတယ်လက်လေးနှစ်ချောင်းမရှိတဲ့ခြေတော်လည်းမမြအောင်ခေါင်းလည်းမပေါက်ဘူးဆိုတော့အမေမှမသိရောက်ကြမ်းသာဖရားလားဆိုတော့ဖရားဖို့ဘူးလေယဟန်လားပေါ့ယဟန်လည်းမဟုတ်ဘူးတိလားရှင်လားတိလားရှင်ဘူးသာဖြင့်တကားလားပေါ့ယောက်ျားလားပေါ့ယောက်ျားလည်းမဟုတ်ဘူးယောက်ျားမဟုတ်မိန်းမလားမိန်းမဟာမိန်းမဖြစ်ယောက်ျားပုံကြီးကဘာလာပြီးတော့ကရှေ့ကိုလာပြီးတော့ဖြစ်တာလဲဆိုပြီးဆရာလေးကဒီဒေါသထိလိုက်တာဆရာလေးကခန္ဓာကိုယ်ကလေအခုကြီးကြီးကြောင်တယ်ကြီးကြီးဟိုးနဲ့တောက်တာသူကြီးကဒီမှာထိုင်နေရတယ်ဆရာလေးညာလေးဖယ်ပြေးရမှမသိဘူးပေါ့နော်ဆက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 ်ကစိုးစိတ်ကိုတကားအောင်ဆက်ဆက်ဆက်ဆိုးတက်တက်ဖြစ်အခုကြည့်ရမရှိတော့မရှိတော့ငါဘာဖြစ်တာပါလေဒီပြန်ဆင်ခြင်လိုက်တယ်ပေါ့နော်ဘာသာဘာရှိတာလဲဆိုတော့ပြောဆိုဒီခန္ဓာကိုယ်ကြီးကငါဒေါသဖြစ်လိုက်တာလို့ဒေါသဖြစ်လိုက်တော့သူ့ကိုလည်းငါတခါမှမမြင်ဘူးဒီခေါက်ပြန်ကြီးကိုငါကမနှစ်သက်လို့သူ့ပြန်မဆိုလို့သူပြန်နေမှပြန်မှာပေါ့ဟိုဒါလည်းသူ့သဘောပဲလို့ဟောသူ့ကသူလည်းဖြစ်ကုန်ပြီးကြလူလူငြိမ်းသွားတယ်တကားကြီးမိလေငြိမ်းသွားတယ်အဲ့လိုမိလေငြိမ်းသွားတဲ့အချိန်မျိုးလည်းဖြစ်တယ်ဖြစ်သွားအောင်ဆရာတော်ဘုရားကြီးရဲ့တရားတော်နားလုံးဝင်လာတယ်ပေါ့နော်ဟာဒီဆရာတော်ကြီးကပေါ့ဒီဘာကြီးဟောနေတာပါလေပေါ့ငါချင်းရှိလို့လားငါလက်ရှိလို့လားဆရာလေးကပြောသလိုဖြစ်နေတယ်ဆရာလေးကဂျူဘိန်းဆိုတော့နားမလည်ဘူးပေါ့နော်ငါချင်းရှိသားပဲငါလက်ရှိသားပဲဒီခေါင်းကြီးကဘာကြီးရှောက်ပြောနေတာလဲမသိဘူးပေါ့ဒီကိုစီကဆရာတော်ကြီးကစိတ်တည်တည်နော်ကဲရှိတယ်ဆိုရင်လည်းအခုဖြစ်နေတဲ့ဟာကြီးမဖြစ်ပါနဲ့ဘူးတပည့်ဆန်နဲ့မအိုပါနဲ့မနာပါနဲ့မပေပါနဲ့လို့နေပြောပြစမ်းလည်းရမလားဆိုအခုကိုခံစားနေရတဲ့မွေးလောင်နေတာဟဲ့ရဲစီတတိပေါ့ငါမခံစားကြခြင်းဘူးပေါ့ဒေါသတွေဖြစ်တော့ဘုရားအော်ဒါငါသူ့ရှားပါလို့လည်းငါခေါ်တာဟုတ်သူ့ပြန်มาဆိုလို့ဒီဒေါသဖြစ်လို့လည်းမရဒါသူ့သဘောပေါ့သူ့ကပြန်ရင်မပြန်ရင်နေဆိုတော့တခါနဲ့ငြိမ်းအေးသွားပြီးပဂရိတိတ်ပြတည်ကြည့်တယ်ဟဲ့ဒီအရသာကြီးကကောင်းလိုက်တာဘယ်လိုအရသာမျိုးနဲ့မှမတူဘူးတော့ဘုရင်ထဲမှာငြိမ်းဒါအเจ้าမှမဖြစ်တော့ဘူးဝိတယ်လည်းမဖြစ်တော့ဘူးကုပတာလည်းမကတ်တော့အဲ့လိုပဲစိတ်ကပါတည်ကြည့်ပြီးတော့အဲ့လိုခံစားနေရတယ်ပေါ့နော်အဲ့လိုခံစားနေရတောင်းလို့နေတော့အဲ့ဒါကြီးကဆရာလေးနဲ့အတူလေအဲ့ဒီရုပ်ကြီးကဒီလိုတခါကြီးနဲ့ဆရာလေးဒီလိုထိုင်ကြည့်နေလို့ဘီးဆိုဆရာလေးနောက်ရှင်ပြီးတော့ပခုံးရှင်ပြီးတော့သူနေလိုက်နေတော့ဆရာလေးကဟဲ့ဟိုနားကနေဒီနားပြောင်းသွားတာကွာလို့ဒေါသဖြစ်လိုက်လို့ရှိရင်မိလောင်ပါဆိုတော့ကြောက်သွားတယ်လေအဲ့တော့ဩဒါလည်းသူ့သဘောပဲပေါ့ငါသဘောမဟုတ်ဘူးဆိုတော့ဘာမဖြစ်ဘယ်ဖြစ်လဲအဲ့ရန်နေရတယ်နောက်ကျတော့နှက်ကြီးတစ်ပါးပေါ်လာတယ်ကွာခြေတော်လေးကနေစပေါ်လာတော့ဒါဖာပါလေးကိုသူပြေးပြေးကြည့်ရတယ်ခန်းခင်တော့ကို
နဲ့လက်ကြီးပေါ့နော်။ဟောဒါဒီလက်ကြီးပဲ။ငါပွဲတဲ့ပြင်ကူတဲ့လက်ကြီးဆိုတော့ဒါနဲ့မတူဘူး။ပွဲတဲ့ကလည်းငွေရည်ကတ်ထားတာ။သူကတဘာဝကိုလှပနေတယ်ဆိုတော့ဟောလှလိုက်တာပွဲတဲ့ကလည်းမတူဘူးလို့အဲ့လိုလည်းဖြစ်လိုက်တော့ဆရာလေးခေါင်းကိုဒီဒီကချစ်စိတ်ခွဲတယ်လို့တခါတော့မိုးချိုးတွေပြက်တယ်လို့အဲ့လိုမျိုးခံစားရတယ်။ဒီမနှစ်သက်ဘူးဆိုလည်းမီးလောက်တယ်။ဟိုလှလိုက်တာလို့အဲ့လိုလည်းဖြစ်ပေါ့။နှစ်သက်တယ်ဆိုတော့လည်းမီးတွေကလောင်မြန်ရောတခါကြီးမီးတွေဟိုးဟိုးဟိုးနဲ့တောက်တာ။ဆရာလေးဒီလက်ကြီးကမနှစ်သက်တော့ဆရာတော်ဘုရားတရားနာလဲနေပါလာရှုပ်တယ်လဲဆိုပြီးဒေါသတွေဖြစ်ပြီးသူ့တခါဆရာလေးကတလဲပြီးတော့မီးတွေလောင်ရအောင်။မီးတွေလောင်မပြင်းကြရနဲ့အရှင်ခွဲလို့ဖြစ်ပြန်အောင်ပေါ့နော်။ဒီလိုပဲတတိယပြန်ဝင်လာတယ်ဟုတ်ပါလိမ့်မယ်။ဟောလက်ကြီးကတော့တခါမှလည်းသူ့ကိုလည်းမမြင်ဘူး။သူ့ကိုလည်းဒါပါလို့ခေါ်တာမဟုတ်ဘူး။သူ့လည်းပြန်မလို့သူပြင်လို့လည်းပြန်မပေါ့။အလေးစားတော့အနာတလည်းမသိသေးဘူး။သဘောပဲချရတယ်။တခါနဲ့ကြီးအေးသွား။မီးတွေတီးသွား။ဆိုတော့အမေဒီရတာတဲကောင်းပါလားပေါ့သဘောဆိုတဲ့ဟာလေးကငိမ့်အေးပါလားလို့ဆရာသေးစိတ်ကြရတော့တရားမှမသိသေးဘူးတော့ငိမ့်အေးပါလားသဘောဆိုတာငိမ့်အေးတဲ့အတူရှိပါလားပေါ့ငိမ့်နေပါလားပေါ့နော်ဘယ်လိုမှသိရှင်လို့မရအောင်ခံစားရတဲ့အတိလေးပေါ့နော်အဲ့ဒါလေးကိုခံစားတောင်းလို့လည်းမရောအဲ့နဲ့ချက်လက်ညှိုးထုတ်ပြသူ့လည်းဆရာသေးတယ်ညှိုးထုတ်ပြတော့မပြောရဘူးသူ့သဘောပဲလိုက်နေတော့သူ့သဘောကကောင်းတာဟုတ်တကငါဆိုတော့ငါခံနေရတာပဲရှိတယ်ငါတောင်းနေတာပြီးတော့ငါလောင်တော့ငါမလုပ်ရတော့မလုပ်ရတော့သူ့သဘောလေးနဲ့ဆရာသေးကကြည့်လိုက်တယ်ပုံးချင်ပြီးตัวนั้นทุบไปเสร็จอ่ะนอกญานไม่ไล่มาชี้ไว้ตัวจะนึกทุบไปนะทุบไปตู้ตะบ้อตรงหาจี้ลงมาเลยไอ้หนูเนี่ยขึ้นไล่อ๋อเสียลูกกูอ่ะ2คู่ก้วยมาเนี่ยชี้ใส่ดีกายนี่แหละเสียลูกถ่ายจี้เลย2คู่เนี่ยอ้าติดว่าเราเนี่ยเสียลูกกูประมาณนั้นมาจี้ไปเลย2คู่ขึ้นชี้อ่ะนี่ก็หน้าที่อ่ะตั้วเอาตัวเสร็จตู้นอกก็มีปาแล้วตุ่ยเลยไอ้มาหน้าเหล็กก็อยู่ดิงาดิอยู่ดิงาดิตู้ก็ถัดไปตู้ๆๆตัดเลยแล้วก็ไอ้ตัวเตะอ่ะปฐมภูมิมาเสียลูกตัดไล่เลยคุณน่ะจะมาตั้งเนี่ยผู้ชายนี่แหละไปเลยใช่มั้ยไอ้ผู้ไอ้นักเรียนนี่ยังล่ะพี่ตัวชี้ชมหมอเลยชาเนี่ยมันเหมือนพวกอ้าเตะเลยยีแทบยีอยู่ป่ะเนาะเออมันไม่เป็นอ่ะชาวไทยเตียฮ้อเลยเนาะชาวไทยฮ้อแล้วไม่จ๋าတော့ตรงอ่ะไอ้เนี่ยนี่พี่รอบตะกงตัดไล่ได้ส่วนนี้ทีโลอย่างမျိုးป่ะตะกงลงปิดท่าล่ะวิสุชื่อนักเนี่ยไอ้ตะกงยောက်ออกอ่ะครับนอกปฐมโหอเมนบงตัดเลยตั้วอ๋อชื่อเลซวยเยซนาดิดูเลยปิดท่าได้อาเซนได้ชาบาล่ะดิไอ้นักคราวตัวชูดิป่ะเนาะเออเสียเนี่ยก็ဒီရည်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 အဲ့အဲ့ကြီးနောက်ပဲတကောက်တော့ရှောက်လိုက်တာသူကလည်းဖေပုံရောက်ပြီးဖားတယ်မပြောဘူးအဲ့ပတ်သူအဆောင်ရောင်ကြီးရှောက်ကြည့်ပေါ့နော်ပိုဝင်ဒီထွက်လိုက်ရတော့မှတစ်ချက်ကလေးကြာလေးကိုပြန်မကြည့်ဘူးပေါ့နော်အဲ့ဒီနဲ့ကြည့်ရတယ်ဒါဆရာကြီးကထူးစားချက်တူပြောပြတာဆရာတော်ဘုရားကြီးကတရားပို့ချနေတယ်ပေါ့မဟောနေရအဲ့မှာတခါတည်းနောက်တော့မှငွေချစ်ပြန်ဆိုင်ပြန်ဆိုင်ပြီးတော့သူကလည်းတစ်ခါထူးတယ်ဆင်ရင်မလို့တော့သူ့သဘောငါကြည့်စမ်းမလဲဆိုပကတိမှောင်ကျသွားပြီးတော့မိုင်တရာမိုင်200 300လောက်တိုက်တယ်ဒီလိုပုံနိုင်လို့ပဲမိုးချိုးတွေပြစ်မိုးချိုးတွေပြစ်ပါလေပြစ်ပြီးမင်းတော့မြင်တော့ဘူးလက်ကြီးကိုလည်းမမြင်တော့ဘူးခရီးတရားဆူညာညာခရီးတရားပဲဆရာကြီးအဲ့ဒီမှာရဲသားကြီးခံစားနေရတာအများကြီးပြေပြေကဒုံးလေးနဲ့ပါတယ်ဆရာကြီးဟာဒီထဲမှာလည်းကဒုံးလေးပဲကြာနေတာပါပဲတိရအဲ့မှာကြည့်တော့အွယ်စားဆိုအမျိုးမျိုးပေါ့နော်ဟောခုနှစ်နှစ်ရှိနေအွယ်ထိကြာနေတယ်အဲ့ဒီမှာညက်သိမ့်တယ်ဆရာကြီးကိုရံပေါ်ဖက်စကားတိုးစီတာခြောင်လေးတယ်တော့ကြက်ကြက်ကာကြီးဆောင်နေတယ်တက်သွားရင်တိုးဝင်လို့ရတယ်သူကတိုးဝင်နေမြို့လိုက်ပေါ်လိုက်အဲ့နဲ့ဆရာကြီးကလေဟဲ့တော့ပူတော်နေတဲ့တောင်ပူလိုမရဲတဲ့ဆူတော့ပြီးတော့နေတာဟာပေါ့လေငါဆင်းလိုက်လို့ရှိရင်အမျိုးသားတော်ရှားရမှာမဟုတ်ဘူးလို့အခုသူကဘာလို့မသေးတာလဲမသိဘူးစိတ်ကအဲ့လိုဖြစ်တော့ဒီငရဲစားတွေကအော်တယ်ငရဲဆိုတာတဲ့သေးတာမဟုတ်ဘူးတဲ့ခံရတာဆိုတော့ဆရာကြီးကကြောက်တာပေါ့နော်ဒီလိုကတူဖြစ်တယ်တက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 ်အဲ့တုံနေပေါ့နော်သူငရဲတည်းရဲ့သဘောတရားကိုပြောပြတယ်နော်ဒါစာပေတည်းကလည်းမဟုတ်ဘူးလက်တွေ့မြင်တာဆရာလေးဆရာတော်ဘုရားကြီးဟောပေါ်တယ်ပြောနေပြီလေအဲ့မှာလေအဲ့ငရဲကတခါလဲအမျိုးသမီးကြောက်ကတက်လာတယ်ဒီလိုကြီးဘယ်တော့မှလည်းမကြည့်တော့လျှော်ကြီးကအဆမတန်ကြီးချုံညနာပေါ်မှာလဲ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 ပြောင်းပြောင်းဖြစ်တာလေအဲ့ဒီလျှော်ပေါ်မှာတခါလဲကြက်တော်လှီးလို့လှီးတာအဲ့ဒါသူကအော်ဟစ်လူတွေနဲ့ဖြာပြီးတော့လေသူတွေကရဲပေါင်းခံရတယ်ခါကြီးအဲ့လိုခံစားနေအောင်ဆရာတရားရင်တီးတုံတော့လေဟာဒီမဲ့လည်းပြီးတော့ကုံလည်းပေါ့မသေးဘူးဒီမဲ့ကျတော့အကောင့်ဖြစ်သွားပြန်အောင်တောင်းပြန်အောင်တက်လေရဆိုတော့ဟာဘာလို့မသေးတာလဲဆိုတော့ငွေရဆိုတာသေးတာမဟုတ်ခံနေရတာဆိုတော့ခံနေတဲ့အခါမှာစူးညံနေတာပဲတကယ်။အာတက်တာကြည့်တော့ဓာတိတို့ခံရတော့ဘောက်ခံရမလဲ။မလို့သူမသေးဘူးဆိုတော့ဆရာလေးကသားလေးခါတူတူတော့နောက်ဘူးနေတော့တုံတုံလို့ပဲကြောက်ရတယ်။အဲ့ဒီကနေတောင်းပြန်အောင်တောင်းတော့ခံရမလဲဘယ်ရောက်သွားလဲဆိုတော့တောင်းလို့နှလုံးအောင်ဆက်ခုတ်ကြည့်လို့လေ။ဟိုးမိုးရှိအောင်မြင့်ရဲ့တောင်းကြီးကြီးပြီးတော့အဲ့ဒီတောင်းလို့တက်တော့ကြားတော့တူကြီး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 နဲ့ဆက်တိုင်းခလုတ်ကြီးဖြစ်တယ်။အဲ့ဒီထဲကဒီလိုလေးရှိုးပြီးဟိုကြိုင်ညစ်တယ်လို့ပေါ့။လို့လဲ။ပူရတာဖြာပြီးတော့ထွက်လာပြီးအော်ဟစ်တာစူးညံနေတာ။မတွေ့ရဘူး။တော့မှအပြားချက်လိုက်ဟောအကောင်းဖြစ်လာပြန်။ဒီတော့ဘယ်သွားပါလိမ့်လို့နင်းညံတောက်လာရတာနည်းနည်းလုံးမဟုတ်ဘူး။ဒီနင်းကဘယ်လာတာမလဲလို့ဆရာကြီးကစိုက်ကြည့်လိုက်။ဟိုးစိုက်ကြည့်။ဟိုးဦးစီးသူ့ရီအောက်ကိုလည်းမထင်ဘူး။နင်းညံတက်နေတာ။
ောက်မှာတော်တော်တူတယ်ကြီးတယ်တံပြားကြီးအဲ့တံပြားရဲ့ဒီတဲ့အဲ့မင်းမျိုးရဲ့လေးပေါ့လေအောက်ကိုလည်းမရောက်ဘူးအလဲမှလည်းဆဲပြီးတော့လေဟောဟဲ့အဝေးကြီးငရဲခတ်ရတာအဲ့လိုလည်းဖြစ်လည်းဖြစ်ဆရာကြီးအဲ့ဒါမျိုးကြီးရဲ့ရှိရလေဟိုကောရိတ်ဓမ္မတော်မှာရှည်ဆုံးမှာဖုံးချပါဝေဒနာတက်ပြီးတော့ပေါ်နေတာဒါလို့ပြန်တည်ရတာအဲ့အချိန်မှာအဲ့အချိန်အဲ့ဝေးကြီးငရဲကိုခတ်ရတဲ့အချိန်မှာဆရာကြီးတတိပြန်ရလာတော့လေငါဘယ်ရောက်တော့ပါလဲဘာဘာဖြစ်တာပါလေသူဆရာလေးအဲ့ဒါလိုဖြစ်တော့နေ့လေ7နာရီရန်နေပြီးတော့ဆရာတော်ကြီးတရားနာနေတာပေါ့နော်ည6နာရီခွဲနေတော်ရိတ်ဓမ္မအောင်မှာလည်းလူတရားမှမရှိတော့ပြန်ကုန်ဆရာတော်ကြီးကပြန်ကြောက်သွားပြီဘာတကားတစီရဲ့ဖုန်းနဲ့ဒီကရေးဆောက်ဒီကောလိဓမ္မအောင်ရှိဆရာလေးအပင်နဲ့ဆရာရှင်ကြီးတပါနဲ့တန်ခါတပါဆောက်ဆရာလေးည6နာရီခွဲပါပြီဆရာကြီးခါမှလည်းတရားမထိုင်ဘူးအဲ့လိုဖြစ်သွားတယ်ပေါ့နော်နောက်အဲ့ဒီကစနေနေ့နော်အဲ့လိုဖြစ်ပြီးဒီလရှင်ကြီးအနာကတ်လာပြီးတော့သမီးကဖာမြင်လဲပေါ့လေဆိုတော့ခွန်ရဲနေပြီလေကိုရနေတဲ့အခါကျတော့ဒီသီလရှင်ကိုသာသနာတဲ့ဟာကိုကစကားပြောလို့များမှားသွားရင်လည်းအကွာအဝေးစီးပါငါခံရမယ်ဆိုပြီးတော့ကြောက်ပြီးစကားမပြောဘူးသာသနာတဲ့ကလူကစကားပြောမတတ်လို့ရှိရင်ပေါ့နော်ဘယ်နဲ့ကြည်မလာပေါ့လေဆိုရင်ကိုကမပြောရင်တမိတတိရတယ်နော်ခေါင်းရဲ့ဟိုတမိပြောလေဘာမြင်လဲဆိုတော့တမိကမပြောရဲဘူးယုံလဲတော့ကြောက်နေတာဆိုတော့ဟိုဟိုကျမဆိုတော့အခုသဘောပေါက်ပါတယ်ဟောပြောတတ်တယ်လို့ပြောတတ်တယ်လို့ပြောဆိုခွင့်ပြုတယ်အမေခွင့်ပြုတယ်ပြောတမိကလူမြင်တယ်လို့ပြောလိုက်တော့ဟဲ့တမိရဲ့အမေတို့လည်းနှစ်30ရှိတယ်အဲ့ဒါတွေသိကျင်လို့ပေါ့နော်အဲ့တော့သမီးတွေကပါမီထူးတယ်ပေါ့ဒီလရှင်ဝတ်ပါလားလို့အဲ့လိုပြောတော့လေလိုပါသေးတယ်တဲ့အမဲစဉ်းစားထားတာလည်းမရှိဘူးလေခက်ကလေလိုပါသေးတယ်တဲ့ပြစ်စုံမှာဆက်သွားတာမသိလိုက်လိုပါသေးတယ်ဆိုအီအီကျိုးစားသမီးတွေဆိုပြီးသူကလည်းဗစကားဆောင်နေတော့နော်တရားလေးတွေလည်းဗစကားတိုးပြီးပြန်လာတာပေါ့လေတင်းငုံနေလေးကြတော့ဆရာလေးကိုဖိုင်နေရခါတော့တင်းငုံနေလေးလာထိုင်အောင်အဲ့မှဆရာတော်ဘုရားကြီးကအကောင်ပရိသတ်တွေပြက်စီးတော့တာဗောတရားထိုင်နေတဲ့လူဒီမှာဘလောင်းဆိုင်လေးတင်းဆရာလေးကအခုလိုဒီမှာအကုန်ခါတော့ဗောနော်ဒီတော့ကျက်တာဖက်တော့ဗောနော်ပြက်ဆရာလေးဒီမှာငရေလာအဲ့ဒီအတိုင်းနဲ့ထိုင်တာဗောဒီကကိုလို့ဆိုတော့ကိုပြန်ခါရတယ်ဗောဒီမှာခံထားတယ်အဲ့လိုခံလို့ပြီးကပ်ပြီးရလေဒီစပယ်ရတဲ့ပရိသတ်ရဗောအဲ့လိုဟုတ်ဆိုရှင်နေနေနေသားလို့ဆိုလို့လာရတယ်လေအဲ့မှာညကြီးကခေါင်းကြီးကလည်းလိုက်ထိုးသေးဗောအခုခေါင်းကြီးလိုက်ဖုံးဗောမင်းပြန်လာအောင်အဲ့တော့ပြည်ပြည်ဆက်ကြည့်ခေါ်ရတော့ဆက်တော့ပြည်နဲ့ဖတ်တာလည်းမကြည့်ဘူးပေါ့ဆက်လို့ဖျားပြီးတော့နည်းတလူပထရတော့ရှက်လို့ဆက်တော့ဆရာကများဆောဆောအားရခရီးမလေးကိုခေါ်လာတယ်ဆရာလေးထုံရတာကကောလိဓမ္မရဲ့ဒီဘက်အောက်အဲ့ဒါကြောင့်နားလေးကတရားပေါ့နော်ဆက်ရောဆက်မဲ့လည်းလည်းဖြစ်သေးဖြတ်ပြီးသားပြီတဲ့ဆက်တော့ကျွန်တော်စိတ်တွေသိမှုပြောတယ်ခမခံစားရတာငရဲတင်တဲ့လူတွေမလဲနိုင်လို့ဆိုတော့ကိုကငရဲတွေပြရငရဲတွေတော့မခံစားချင်ဘူးမတွားချင်ဘူးပြရမလဲနိုင်ဘူးဆိုတော့သူ့ပြည်နဲ့နဲ့ပြတော့မလဲနိုင်ဘူးဆရာကစိတ်ကြောင်းလို့ကိုကစားရကုန်ဘူးမလဲနိုင်ဘူးတော့အခုပြဿနာလက်ရှိအမေကလည်းခေါ်သွားကြတယ်လို့သူကမလဲနိုင်လို့ပြောတော့အမေလဲနိုင်တယ်လို့ပြောသူကမလဲနိုင်ပါတယ်ဗျာဆိုတော့ကျွန်မကြီးတို့တဲ့သူအတွက်ကိုမကြည့်တော့တဲ့သူကအပေတကားပြုတ်သွားပြီကိုယ့်အတွက်ပဲကိုပူကြတော့တဲ့ဒီကလေးမလေးကိုတဲ့လက်ခံစနေနာနေသူဝေးကြီးစားစီရရှိသေးတယ်လိုက်ပို့လိုက်ပါတဲ့အဲ့မှာလိုက်ပို့ရအဲ့ဒီကဆရာလေးဒီတဲ့ဦးမှာတရားအဆောဆရာဘုရားကိုထိုက်လို့ပြရတာအမိကပြာဟာပရဒိနာသောဘုရားတရားစစ်ဆေးရိုက်စစ်ဆရာဘုရားသံဃာပြည်ဒီလိုင်းဒီလိုင်းဒီရောကြီးစစ်တယ်အဲ့တော့ဆရာဘုရားဟဲ့ယောဂီတဲ့နေရုပ်ရှင်ပွဲလာတယ်ကြည့်သလားတဲ့ရှင်မဘုရားလို့လောက်ကြည့်တယ်တဲ့တပည့်တော်ဒီကားကြီးလို့ချင်းတစ်ခါတော့ပြန်တို့ကြည့်တယ်ဘုရားတဲ့အေးကိုရုပ်ရှင်ကိုကြည့်ကြမ်းတဲ့ဘာပြောတာလဲမသိဘူးဟမ်လေဦးလေကိုရုပ်ရှင်ကိုကြည့်ကြမ်းတဲ့နေ့တိုက်ကိုနေပြန်ကြည့်လိုက်စမ်းတဲ့အဲ့လိုပြောအတိတ်ဆိုလည်းပါမှန်းလည်းမသိဘူးအနားမလဲဦးလေအဲ့ဒါထိုင်နေထိုင်တာပဲရှင်ဆိုလဲရှင်ပါပဲပေါ့နော်ဒီမှာလက္ခဏာသိပြအာဆရာတော်ကတရားလေးပို့ချပြီးတော့ဆရာဖျားချီရောက်လို့ရှင်ဆရာလေးနေစိတ်ကိုဘေးမှမရောက်ကြရပွဲတော့ထောက်လဲဆိုပြောရတာချက်သွားတာပေါ့ကိုစိတ်ကြည့်နေတာဖြစ်တာပဲလေဆရာမကြည့်နေတယ်ကြည့်နေတဲ့အခါကျတော့စာပြီးသားမှတိတိကတ်တာဆရာတော်ဖျားချီသွားရင်လေဆရာတော်ဖျားကြီးနဲ့တွေ့မှာပဲကိုစိတ်ကိုအဲ့လိုမှရှေ့မှန်းသိတယ်လေအဲ့မှာဓမ္မယုံနာမှာအဲ့ဒီတရားဆရာဆရာတော်ဖျားမြင်လဲပြောလို့ရှိလို့ရှင်ကကွာပြောပြရတယ်ပေါ့လေအကြောင်းအရာလေးမဟုတ်တော့ဘူးအဲ့ဒါနေအတိတ်ကဖြစ်ခဲ့တာလေနေပေခဲ့တာဒီလေဒီလိုတရားလေးကုလို့ခံစားနေရတယ်ဘုရင်လေးကဒီယုတ်တီနာကိုပေါ်လေငါတို့မျိုးလို့ဟာမတိတော့အတောင်းလာခဲ့တာမတိတော့သာသနာပြုရပါလို့ဆိုတော့ငါတို့ကလည်းအမှန်တော့လေဘုံချုံခံနေတာအခုတော့ငါတို့ကဝီကျွေးနေဆက်နေရတယ်ဒီသာသနာပြုနေရတာငါကောက်နေထင်တယ်လားဒါပေမဲ့သမာဓိလေးတင်ထားကြပါလေဘာလို့လဲဆိုတော့တရားပြတယ်ပြန်မနေလို့မထားပါနဲ့သာသနာအတွက်တဏှာချုံခန္ဓာနဲ့ဖယ်ချုံခန္ဓာမြတ်ပါလေကိုယ်ကဒါဖယ်ချုံခန္ဓာမင်းစူးစားကြပေါ့ဒါကြတော့ချုံပေါင်းလဲလိုက်ဆိုပြီးတော့အခုပြောင်းခိုင်းတာပါနော်ဆရာကြီးကဆရာတော်ကြီးကဒါလို့ဆိုအဲ့တိုက်လို့တိုးတဲ့အခါကျတော့ဆရာတော်ဖျားပါပြောလဲဆိုတော့အဲ့ဒါမှငါတမီးကျူစာကြာတာပြည်နေတာရေလေအောင်ကျူစာအဲ့ဒါမှသူစင်းအမီပေါ့နောက်နေ့အကြရင်ငါကူလီထုတ်ရဒီရုပ်တိမလို့ကျင်းတော့ဘူးကုသနဲ့ခန္ဓာကိုဒီနေ့ခံစားရမှာရုံနာကိုအတင့်မြင်သွားကြောက်ကြောက်တော့အခုချိန်မှာတပည့်တော်ကူရဲမပြောမှလည်းပုံတိုင်း
ညာဘို့ပါဗျာလို့တင်းညာကိုသွားဆိုလေတပြီးတော့တင်းညာကိုသွားပါပဲဗျာလို့ဆရာကဗျာသူတို့ပဲလျှောက်ထားတယ်ဆရာလေးကမှလည်း၃နာရီစကံကိုဟိုကညာ၁၂နာရီမှတည်ရတယ်ဘုရားနာပေါ်မှာဟိုကဒုတိတက်နေအောင်ကတာနဲ့တက်ရှင်တဲ့အခါကျမှဝိညာဉ်ပြင်းထန်ခံစားနေရတယ်ဒူမမတရားပါအစာမွေးပါမလဲဘုရားနာကြီးကြွားတယ်ဒီထဲမှာအိတ်ကိုညာဘုရားနာကမာတိဖြစ်နေအောင်ပြင်ထန်ပေးတာဆရာဗျာဒါမှဒီရုပ်ဒီနိုင်ရဲ့ဆင်းရဲတဲ့ဒုက္ခတရားကြီးသိရအောင်ဆရာဗျာပေးတာအဲ့ဒါတချို့ကဒီကမသိဒီကပေါ်ပေါ်တန်တန်လေးနဲ့လှုပ်ချင်ရတယ်လေအမှန်တော့ဒီရုပ်ဒီနိုင်အဲ့ဒီကညီငွေယူမှုဆက်စုပ်ကြောက်လာပြီလူချင်းနဲ့အဲ့လိုမှသိကောင်ကြော်တရားပြန်မပြုံးလိုက်မှတော့တားတယ်ဒီခေါ်တော့ဘူးနော်တမန်ကြီးစာရီကစားကြည့်ဆရာလေးကတရားထိုင်တာထိုင်ရင်အဲ့မှာဆရာတော်ဘုရားရဲ့ညီတို့တရားကြောက်ကိုခေါ်လာတာနင်းအခုပါဘုရားထိုင်တာသူ့တို့တရားမပြတ်တော့ဟဲ့ဒီညနေမှာဘယ်လိုသိလဲသူဓာတ်ယူသဘောပေါက်နေလဦးကဘယ်လိုသိခဲ့လဲအခုဘယ်လိုသိခဲ့လဲဘယ်လိုစိတ်ပြောင်းနေလဲဆိုတော့သဘောပေါက်သွားပြီအဲ့မှာဆဝေကတရားပေါ့နော်ဆရာတော်ဘုရားကြီးကခါတဲ့ကက်ပမာလေးအောက်ပမာလေးနှံ့ပြန်နေပါဘူးဆရာဘုရားကျေးဇူးတော်မရောက်ဘူးတဲ့ရှိပါဘူရယာနာတော့ရောက်ပါဆရာလေးတာနာပြီးခရီးมาပေါ့နော်ဒီလိုလေအကခွေတိုက်ခံနေများတယ်ဆောင်းနေအောင်မြင်လာကြည့်တယ်ဘာမှမလဲဖြစ်ဘူးအကုန်လုံးကိုကြော်ရတာဆရာဆက်လက်ပါလို့ဆရာလေးမဆိုးရင်ထိလိုက်ဘူးခုမှမရှိတခါဟိုအတောင်ကြီးသွားတယ်ဘာလို့ဆရာဘုရားအံ့မွေကောင်းလဲဆိုတောင်ကြီးကခုလိုမိုးရတယ်ချင်းတောင်ကြီးကြီးကြတာလေတောင်ကြီးကြီးကြတာကားတွေကားလို့ဆိုတာအချင်းဆရာလေးတမောဆိုထောက်ပေါ်မလားတော့ကားကြီးကားလေးဆိုတန့်စီတာဝင်ရတယ်လိုက်တာတိုင်းဝိုင်းလိုက်တာဆရာတို့ကားကြီးကြီးနေလို့ဆက်တစီအားလို့ဖလော်ရီဒါကြီးတစီလို့အဲ့ဒီချောင်းဖြတ်တယ်သူများကြီးကိုရက်နေတယ်တောင်ကြီးကဖိကြတယ်ဆရာလေးတို့လည်းရေထဲမှာနေလာတာပါရေသိရဲလို့ခြင်နေတာရေတယ်လို့မပြောနဲ့အခုလိုဒီလိုနှခါဆက်ရှိရမလားတောင်တို့ဒီလိုချောင်းနှခါဆက်ဒီလိုတည်းခြေောက်ချရဒီလိုပွားပါပါလားပဲနေတယ်ချလို့မရအောင်စီးစင်းစင်းနဲ့ပြေးထန်တာဟုတ်အဲ့ဒါကိုကပ်ချက်တာကြာဟာအောင်းမရဘူးဆရာလေးတို့ကိုကောက်ဝါရှင်းတယ်လေကောက်ဝါရှင်းပြီးတော့ခါနေဆရာပြကိုကြီးကကောက်ဖုံးဖွဲ့လိုက်ဖြတ်တယ်ဟာအဲ့ဒီကကားပေါ်လေးမှာရှိတဲ့ပရိသတ်ကညုတ်နေတာဘယ်လိုဆရာတော်လဲဘယ်လိုဖုံးကြီးလဲဘယ်လိုဆရာတော်လဲဘယ်လိုကြူကြီးလိုက်တာပေါ့သူကမကြည့်ရဘူးလေသူတို့ဖြတ်မှလည်းတဲ့တယ်လေဓာတ်တွေကားတွေရွတ်သွားကားပုတ်ဖွဲ့သွားတယ်ရေကခေါင်းဘုရားသွားတယ်ဒီလိုပြန်သွားတယ်အဲ့ကရေတွေကဟုတ်သွားတယ်လို့ပေါ့ဒီမှာဒီဘက်ကနေသူတို့ရဲ့အဲ့ဒီခိုးဘက်ကိုလည်းရောက်တယ်ဆရာတော်ဖခင်ငန်းလေးမှာအဲ့ဘက်ကနေပေါ်တော့မှဒီလာခဲ့ဆိုပြီးတောင်မူလေးတစ်ခုရှိတယ်ဆိုတော့ဒီကားတွေကတက်သွားတယ်ဆရာကားပေါ်လေးဖုံးဖွဲ့ပြီးတော့ထွက်လာထွက်လာပြီးတော့အဲ့ဒီမှာတော်တော်နှစ်ငါးလောက်ရှိမှာပဲကမူလေးရှိအဲ့ကမူလေးပေါ်နေထေဆောင်ပြီအောင်ချလိုက်ပြီသူကကာလီကိုယ်ဖြတ်တယ်လို့ဟောတယ်အမိတ်ပြေးတယ်ဘယ်လိုမျိုးအမိတ်နဲ့ပြေးလဲခါတော့ကိုယ်ကူးတာလေတစ်စည်းမှဒီလိုရွတ်သွားဟုတ်ကဲ့ခြေရမှာကူးတာခြေကတော့ဟောဆိုတာလေနှခမ်းကကစီးနေတဲ့ဟာတော့ငါဒီလိုချလို့မရဘူးဆရာလေးလောက်ကြီးသေးသေးပေါ်တာမရှိဘူးဆရာတို့ကအစ်စ်ကနာမှန်တာဆိုတော့ဒီမဟုတ်ဘူးလေခြေကျွမ်းနေတယ်အဲ့ဒါချလို့တော့မရဘူးအဲ့လိုပဲဆရာလေးကသူရေးကြည့်ပေါ့အင်္ဂါတိုင်းတော့ဟောတော့ဒီညာမလုပ်နဲ့အစိုးရပို့တာပြောတယ်အဲ့ဒီအစိုးရတော့ကြည့်ဒါတော့တာတဲ့လူကတဲ့တယ်မဟေးသူတရားထိုင်တာမတရားထိုင်ဘူးအမနာမစိတ်ဆင်းရဲပေါ့နော်ဒီပုံကူတွေစိတ်ဆင်းရဲတယ်အရိယာပုံကူတွေစိတ်ဆင်းရဲတယ်ဆိုရင်ဒီဆိုထိတိုက်နေတယ်ကြီးတော်တော်ကအစိုးရကဘာအဲ့တော့ငါတိုင်းကြောင့်ဒီနေ့တရားဝတ်ပြီးရှေ့ပေးတယ်လေရှေ့ပြီးတော့အလုံးရဟိုဓာလန်လေးရဲ့တရားဝတ်လို့ရတယ်နေ့ဒီနေ့ညီဘောတရားနာရတဲ့ဒီလိုချော့ကြလို့ကြားတယ်အေးအဲ့ဒီကနေထွက်လာသေးတယ်ကြာနေတော့တင်းမောတက်သွားပြီငါတိုင်းကြောင့်ဆိုအောင်အဲ့ဒီအလုံးကနေတရားဝတ်ပြီးရတယ်အဲ့တင်းမောကဆရာတော်ဘုရားချက်ခန်းလေးအထွက်လာပြီးဘလို့နှိပ်ပေးလိုက်တယ်ဆိုအားလုံးတိကတ်ထားကြတယ်ဟာအကြောင်းမတစ်ခုရှိပြီလေတူဆရာဘုရားအမေရှင်တစ်ခုဖြစ်တော့တယ်ဆိုတော့အေးဖတ်မှတခါမှာမလေးတိုင်းတင်းမောမှာချိန်ပြီးတော့တခါလေးအတိကတ်ပါလေပါလေတော့တင်းနေတင်းမောကြီးပသိနေမှုရံပြီးနေတင်းမောကြီးပေါ့အဲ့ဒါငါတိုင်းကြောင့်တရားမတော်မှာဒီဘက်ကဆက်သမားတွေတော့ကကစက်ကခမကကျတဲ့လက်သိမ်းဓမ္မတရားတော်ဖွင့်အပိုင်းလုံးတရားဖွင့်အဲ့မှာတခါလေတောက်အောင်လင်းနေရောသိလားအခုရှူကြတော့တော့ဟာဒါကမပလီလေးချိတ်တရားလေးရှူရှူရှူတောက်အောင်လင်းနေရောမိုးလည်းချုပ်တော့တော့တော့ပေါက်တင်တော့လာတယ်ရေထဲမှာတောင်ချိရလိုက်တယ်သင်းမောကြီးဘလောက်ဆောင်းသွားလဲဆိုတော့မသိတော့ဘူးနော်မျက်စိလည်းမဖွင့်တော့ဘူးလေသေးသေးရောကန်တရားပဲဒီဒါတော့အာနာပါနယူပြီးကိုအသေးလေးလေကန်ကုန်ပြည့်ရမှာပဲဘာမြင်လို့အဲ့မှာတခါလေးပြူကြီးဆောက်တောက်ကြီးဆောက်ဓမ္မပလီချိတ်တာဆရာလေးတောက်ကြီးဆောက်ဒီဘက်ကအဲ့အညီမင်းသမီးတွေဇာမင်းသမီးတွေဖေတော်မှာဘူးအိုးဆင်းကြတာငိုကြတာအဲ့ဒါမသိတော့မယ်ပြုတော့မယ်အဲ့မှာဆရာဖရားကြီးကတော့သမားအာရုံတမာရီနဲ့ပေါ့နော်။ဆရာဖျားတမာရီနဲ့တခါလဲ။ညာပြီးတော့လေးကြတယ်။ဓာတ်ဝတ်တန်ခိုင်ဆောင်ကြလို့ကိုမသားလေးရုပ်ဖို့ကိုခတ်နေတာပဲတခါလဲ။ဟောပြကြားပါလေ။တင်မပြတ်ပါ။အဲ့လိုဒါအကြောင်းရှိအောင်ထူးဖို့ပြီးပါတော့။တရားလည်းပြောရင်ကိုဝင်ဖို့တော့ဆရာတော်ဖျားကြီးနဲ့ဆရာလေးကလက်ပွန်းတချင်းအနီးကမရှိခဲ့ပါဘူး။တန်ခိုင်နဲ့ဒီလားရှင်ကစီတားထားတယ်လေ။တရားထိုင်တဲ့အခါပဲဆရာကပူချတဲ့အခါပဲတွေ့ရတယ်။စီတားခါကျတော့ဆရာတော်ဖျားကြီးရဲ့ထူးခြားချက်ကတော့အဲ့ဒီအချိန်ကမှတော့ဆရာလေးကြားနေဆရာတော်ဖျားကျင်းနေပြီလို့ရှိတယ်။ထိုက်ထိုင်တယ်မဒါတရားထိုင်တော့ဘာကြောင့်မခောက်ဘူး။တရားထိုင်တဲ့အခါဆရာဖျားကြောက်လိုက်ဆရာလေးကအဲဆရာဖျားကိုဝိုက်ပြီးတော့တစ်ဆက်ချက်ပါနော်။ဝိုက်ပြီးတရားထိုင်မှာ။တရားထိုင်ဆရာဖျားအဲ့ကဆလုံးအမတက်ကြည့်။အဲ့လိုခုလေးကောင်းချတယ်ဆရာလေးတို့ရှင်ဆရာတို့အတိတ်ကံရေးလေးတော့တရားထိုင်တော့လေ။အဲ့လိုချင်းခေါင်းနဲ့ချတဲ့ဟောဟောချက်ချင်းဆရာလေးစိတ်တယ်
ဖားတာရေးတဲ့စီမောဟများလေတော့မသိပိတ်ရတယ်အဲ့ဒါဖောက်ရတယ်ဘာမောဟလဲစိတ်တူတိလို့ပြောတယ်အဲ့ဒါရုပ်ဖောက်ပြန်တာတဲ့စိတ်ဆိုတာအိတ်တယ်လို့မရှိဘူးပတ်ထားတယ်ကျက်သိနေထားပြီကိုစိတ်ရဖြစ်တာကိုဆရာတော်ဘုရားစိတ်ကြောင်းကိုပြိမှုကိုဆရာလေးဒါတစ်ချင်းစကားမဟုတ်ဘူးနော်ဒိဋ္ဌံတွင်နေမှာဆရာလေးကိုထိုက်ကိုဆရာဘုရားပြမှာစိတ်ကဖြစ်လိုက်တာတော့ဒေါတင်းနေဆိုတာလည်းအဲ့လိုပဲလေဒေါတင်းနေလေသူကလို့ပြောတာဆရာတော်ဘုရားမြင်လာလိုက်တယ်ပေါ့ကားတွေလာလို့ရှိရင်ဟိုတော့ဆရာတော်ဘုရားဆိုတာကိုရဟန္တာကြီးဆိုတဲ့ခါကျတော့ဒကာကြီးရတယ်ဒကာကြီးကပေါ်တက်လို့ရှိရင်ဆရာတော်သတင်းသုံးလို့ရှိလို့ရှိရင်ဒါအကုန်လုံးဆင်းပြေတယ်လေကျော်သူ့နဲ့ငါလှုပ်နေတာဆရာတော်ဘုရားကိုအဲ့လိုမျိုးဒကာကြီးကအဲ့တော့ဆရာတော်ကဟိုကဆွဲလို့ဟိုကပါဝါရပါဝါတာအဲ့ဒါကိုလေဆရာတော်ဘုရားမြင်လာလိုက်တယ်ဆိုတဲ့သဘောနဲ့ဒေါတင်းနေကပြမလိုက်တာအဲ့ဒီဒိဋ္ဌာန်တွေနဲ့ပရိကနေဘာကြီးဒီတရားထိုင်ကုန်ရပြီသူကတက်လာလို့ဆရာတော်ဘုရားခရီးရည်လည်းဆိုတဲ့အခုတော့ဆရာလေးဖြစ်တယ်လို့ကမြင်လာလိုက်တယ်ပေါ့အဲ့လိုသဘောနဲ့ပြောသူပဲကွယ်ပါအောင်ချစ်ချင်းကွယ်တာအဲ့တော့အောင်မလေးဆရာတော်ဘုရားရဲ့တတိတော်ကိုကဲပါဦးဖေရသမလေးဆရာကြီးဆရာလေးများဖေရတန်ခါတော်အရှင်များများဖေရဒီလိုချက်သိနေတာပေါ့အဘအထင်းထင်းကြီးမတရားထိုင်နေလူမာရင်းကလာသမလေးဆရာတော်ဖေရကိုမပြစ်မှားပါနဲ့ဖေရဆရာတော်ဖေရဖေရငယ်ပါဖေရတဆူပါဖေရအခုတတိတော်စိတ်ထဲမှာအဲ့ဒီလိုဆရာတော်ဖေရပြန်တတိတော်မှောက်ကလေးချသွားပါပြီတတိတော်မျက်လုံးကန်းသွားပါပြီဆရာတော်ဖေရကဲတော်ပေါ့ဆိုတော့ဟဲ့တဲ့ဆရာတော်ကြီးတရားပို့တယ်ငါလည်းနဲ့ဘာမှမလုပ်ပါလားတဲ့နေအခုဆိုရင်မနေ့ကနေဖြစ်တာပဲတဲ့ငါကြီးတတိတော်ကိုကဲပါဦးဖေရတတိတော်ပြန်ပူဇော်ပေးပါဦးဖေရကဲရပြက်ပြောက်ဆိုတော့ဟောပြောက်ဟာဆရာကတော့မသိမှရတော့ဒကာမတယောက်ကလေဒီမကောင်းအိမ်မက်လို့ဒကာလည်းညာလာရင်ရှိတယ်ဟိုမှာဆန်တော်လေးအဲ့ဒါသွားစေဟာဟုတ်တယ်အဲ့ဒါတော့ကျွန်မတို့ဟဲ့တော်ကျမတို့ဆိုတာတဝဲရပြီသူကဘောကတီပီရောကဆိုတာတဆင်းရှိသေးဘူးအဲ့အချိန်ကသူကလည်းဆာဝင်လေးနဲ့ကုအခုလိုများအဲ့တော့ဆရာလေးကိုအင်းစိန်ပါဆရာတော်ကတရားပွဲအင်းစိန်ထိုက်လာထိုက်လာဆရာလေးကဆရာတော်မိအားဝေယဝတ်စာလုပ်တန်နေတိုက်ထွေကန်နေစေးအဲ့လိုဆုံးတယ်အဲ့ရနေပြီးတော့တဝဲကြည့်ပြရဆိုတာလေဒီလားရှိတယ်သူကဒီခေါ်လာခေါ်လာပြီးတော့ဒီဟောကြီးကဘာကိစ္စလဲမှန်လားပါဗျာတဲ့သူကတဲ့ကျမကြီးလည်းမကောင်းဘူးပေါ့နော်သူကနေထုံးသူကလည်းတော့ဒီညာနဲ့လာပါလေဆဲကူကြွားတော့ဒီမှာအင်းစိန်မှာတရားပွဲဆိုလို့ပြောလို့လိုက်လာတာပါဗျာတဲ့ဟောတဲ့ရန်တာကြီးကိုဖူးပြသေးပါစေတော့တပည့်တော်ကြီးရှင်ဖျားကိုဖူးပြသေးပါဟာငါဖူးပြသေးလို့ဒီပဲအပယ်လွတ်မယ်ဗောရှင်မှာလွတ်တော့ဗောကဲယုံကြည်ကြလားယုံကြည်ပါရဲ့ဖျားကဲဒီတိုက်တင်မဲ့သူတရားနဲ့သိမမြတ်ဘူးလားဆိုပြီးတော့အဲ့ဒီမှာကဲဦးစင်းကိုယုံကြည်တယ်ဆိုလို့ရှိရင်အခုခန္ဓာငါးပါးယုံနေတာပါလို့ဆိုတော့တရားဝဲမစားသေးဘူးလေအဲ့ဒီမှာဆရာလေးကိုထိုင်ကြည့်နေတာကနာတိတ်တံပေါ်တော့တရားပွဲပေါ့နော်ခိုက်ပါဆန္ဒချောင်းဆိုတဲ့အဲ့ကြောင်းပါအဲဆရာတော်ဘုရားရဲ့ကဲကောက်ပြီးဆိုတော့ကဲပြိကပြီးဆိုပြီးတော့ပြိကပြေးပြီးတော့အဲ့ဒီကံမှာတရားပေးတာလုံးတော့ဝိဒနာအာနာပါနာဆိုတော့ဘာမှမလုပ်နိုင်တာဒီကံမှာစတုံးနာကံလေးစတုံးနာလေးပြိကနာလေးဒီကံထားလိုက်တဲ့ကရှိခိုင်ရှိတဲ့ရှိခိုင်မကြကြထိုင်တော့အောက်ကဝိဒနာနဲ့အမားနဲ့ပိုတဲ့တက်ကြတော့ဘုရားကြီးပေါ်တိုင်းမှာဘုရားနဲ့ခန္ဓာဝိဒနာလည်းခံစားတယ်ငန်းလေးကရှုပ်ဝိဒနာနဲ့ခံစားတဲ့သဘောလေးပဲသိတယ်ဘုရားနဲ့ပေါ့ပြောင်းပါတယ်ပြောင်းပါပြီးသူ့ရဲ့ဝိဒနာလက္ခဏာလေးတစ်ခါအတုပလက္ခဏာတူပေးတယ်ထိုးရပြရရင်ခါလိုက်ဒီအဲ့ဒါဒေသဒုက္ခနဲ့တော့မမြင်တဲ့လက်မှတ်ရေးသုံးပါကိုဆင်ခြင်ပြီးတော့ဆက်ရပြပေးတယ်။အဲ့တော့အာနာလေအာနဲ့တော့ပုံကြောင်ဦးလိုခါပြောတယ်ထွေးတယ်ချီ။အဲ့ထွေးတယ်နေတဝဲရသူ့ကြီးလေးအဲ့ဒီကတော့ပျောက်။အဲ့မှလည်းခါတီဝေဒနာလည်းပျောက်ယောဂလည်းပျောက်တရားလည်းတွေ့သွားတော့ကဲတော့မကြီးအသေးသက်သွားပြီ။အဲ့ဒါကျုပ်ဖူးလို့နေတော့ဘာကြီးအပေလို့မှာပုံသူတရားသိသွားပြီလေအဲ့မှာရေသူညီမတွေသူကျမတို့တွေဆက်ကြတယ်မှာလာပြီးဒီချောင်းလာညီမသူရောအောင်လေးတယောက်ရှိတယ်ကြီးကြီးလို့သူကချက်လာဒုက္ခရင်းနဲ့ပုံအဲ့မှာနှစ်စင်နဲ့တိုက်စင်းဆရာတော်ဘုရားဆိုပြီးတော့ဝဲမှာတရားဝဲရလေဘောလုံးကြီးရတာကြီးကြီးတရားလေးကိုလည်းပါတော့ဒီမညာနဲ့တူတူသွားကြအဲ့ဒါနှစ်တိုင်းမတရားဝဲလို့လေဘောမတော်တဲ့လူမျိုးပြူကြီးတွေသိစိတ်ကြတယ်ဟိုသူစင်းလေးကြောင်ဆရာတော်ဘုရားရဲ့ပူဇော်နာတွေရတော့ကွယ်ပြောလို့ဒီကုံမှာဆရာလေးတို့မျက်မြင်ရတော့လေသူကြီးတရားတွေကောလိကြောင်ကျမရုံးလေးမှာတရားကြည့်ရတယ်အဲ့ဒီကြာအတိတ်တွေပုံပြန်ပြလာတယ်။အရှင်မိုးလုံးမင်းနာတာဖြစ်တယ်၊ဘီကြောင့်ဖြစ်တယ်၊သူကဖြစ်ပေါ့။အဲ့ဒါကြီးအကုန်ကြားဆွေးထုတ်ကတိခင်းနေတယ်။သူတို့ကလည်းသူတို့ဖြစ်တာကြီးပြန်ပြောပြတယ်။အဲ့တော့အဲ့ဒါနန်းလေးကတအားလွတ်ပြီးတော့အဲ့လိုတိတ်ဆိတ်ကြတဲ့ကဆရာဖေကခေါ်လာပဲ။ဒါပြီးပြီဆိုပြီးကြတော့ခေါ်လာခဲ့ဆိုပြီးတော့သူကဝေဒနာသိအတတိကိုတက်ပြနေတယ်။ဒီမှာတိမတိစေကစက်ပြောင်းတော့ဝေဒနာတိအင်းလို့ဆရာဆိုသူတတိပြရအောင်ဖိုက်လို့စံရရတယ်ဖိုက်တော့ကိုကလာတာပေါ့လေဒီလိုနန်းတော့နေရင်စိတ်ကအတိတ်စိတ်ကြတော့တိတ်ဆိုတာမပြီးတော့ဘူးမပြီးတော့ဒါကြည့်လို့ဆုံးမမှုဒါလည်းဒီကွာလည်းဒီကွာလည်းဒီကွာလည်းတန်ခါနဲ့အတူဆုံးတော့မဆုံးဘူးဓာရီအပေါ့လေတရားဟုတ်ဘူးဆရာဖရာကြီးကအမေရှိတာလေတိတ်ဆိုတာပြီးခဲ့ပြီဒီပစ္စုပန်ရုပ်နာပေါ်မှာပဲကိုယ်တည်းခန္ဓာခံစားရည်ပြည့်တဲ့သဘောတရားလေးပဲနော်ဆက်မခံစားရတယ်ခံစားနေပါဦးခံစားရလောဘနဲ့ခံစားရတော့ခန္ဓာ၅ပါးဖြစ်လို့ဒေါသနဲ့ခံစားရဒေါသခန္ဓာ၅ပါးဖြစ်လို့လောဘစိတ်နဲ့လောင်တာပဲဒေါသစိတ်နဲ့လောင်တာပဲဒီလောဘဒေါသမရှိမှလည်းတချို့ရင်းလို့ဟုတ်တာဆရာဘုရားရဲ့တကယ်ကိုကျေးဇူးကြီးမှာပါပဲဆရာဘုရားရဲ့ကျေးဇူးတော်ကြီးဆက်လို့မကုန်ဘူးပါတော့ဆရာတော်ကြီးတို့စားစာမျိုးတွေကြိုက်တတ်တယ်အဲဆရာတော်ဘုရားရဟင်းရရင်ဒီကစားတာတတိယကျသူကြီးကလည်းသူထားရတာပါရှိတယ်။အားမဆရာတော်ပြရတယ်။မတွေးဘူးပစ္စုပန်တက်တဲ့ပြောလိုက်တာ။အဲနောက်ဆိုရင်ဘလို့ဖြစ်မယ်ဟဲ့ကအဲ့ဒီအချိန်မှာဆရာတို့တရားကျင့်နေလို့ဆရာတော်ဘုရားကြီးလည်းဒီလိုကြီးဖောက်ပြတယ်။ဒီညကလည်းနေအသက်ဘယ်လောက်ရှိလဲ။တတိယက
အသက်23နှစ်ရှိပြီခဲ့တော့လေအေးနေအသက်60ကျော်လောက်တော့နေရနေတော့မီးလို့ငါတော့မီးတော့ဘူးလို့ဆောက်ဆိုချက်ပြမချဘူးနော်ကျောင်းလိုက်ကြည့်ပါဘယ်လိုစီကားလာမဆူရအောင်မရှိခဲ့တဲ့တော်ကြမှာတာသနာနိုင်ငံခြားပါရောက်မှုဆိုနိုင်ငံခြားပါပြန်သွားမယ်တော့ဘခုဖြစ်တာလေပေါ့နော်တာသနာမှိုင်းဆန်တက်ပါလေတာသနာမှိုင်းဆုံသွားလိမ့်မယ်အမှန်ပါဆရာဘုရားတို့လည်းတမားလေးနဲ့ဒီခဲ့ကြပြီနော်ဒါဆရာလေးကိုတဲ့ပြောတာနော်အခုချင်းကဘာတော့ပါရှေ့ရသွားတယ်မအေးကနောက်ကလိုက်တယ်အခုတော့မအေးရတဲ့ရှေ့ရသွားရင်ငါမနေတော့ဘူးလေငါလည်းလိုက်ပါတယ်မနေတော့ရင်ငါဆောက်ပြီးတော့ငါသွားမှအဲ့ဒါဆိုဆရာလေးတို့ကလည်းလူခံမှမသိဘူးဆရာဘုရားဒါလို့ဆိုလှုပ်နေတာအဲ့